ຄົນທີ່ເລີ່ມຊົງຊານເປັນແລ້ວ ຫຼື ເປັນໃໝ່ໃນປະຖະມະຊານຈັ່ງຊີ້ ເລີ່ມຕົ້ນເປັນ ຄືວ່າລະ ເພາະວ່າເຮົາບໍ່ເຄີຍເປັນ ກໍຕ້ອງມີຄວາມສົງໄສເປັນທຳມະດາ ມີຄວາມສົງໄສວ່າຄືຫຍັງ ເປັນຫຍັງ ຄວາມຮູ້ສຶກນີ້ ອາການນີ້ ເປັນຄວາມຜິດຫຼືຖືກ ຮ້າຍຫຼືດີ ແລ້ວກໍຢາກຮູ້ວ່າມີຜົນຕໍ່ຕົວເອງແບບໃດ ເປັນທຳມະດາ ຄືເຂົາຢາກໃຫ້ອະທິບາຍອາລົມຄວາມຮູ້ສຶກໃນປະຖະມະຊານ ປະຖະມະຊານ ລົມຫາຍໃຈເຮົາກໍມີ ຄືມັນຍັງມີຄວາມເຂົ້າໄປເພັ່ງຢູ່ ຄວາມຄິດຍັງມີຢູ່ ແຕ່ວ່າຄິດເຖິງລົມຫາຍໃຈ ເອີ້ນສະຕິ ນຶກເຖິງລົມຫາຍໃຈເຂົ້າ ແລະ ອອກ ແລ້ວມີອາການປີຕິອັນໜຶ່ງເກີດຂຶ້ນ. ຖ້າຊິເວົ້າໂດຍຫຼັກສູດໂດຍທົ່ວໄປ ມັນກໍກວ້າງເກີນ ເພິ່ນໃຫ້ໄນຍະໄວ້ຊື່ໆ ແຕ່ວ່າເຮົາເວົ້າໂດຍທີ່ເຮົາແນະນຳກັນ ຄືເອົາອາການປີຕິ ຫຼື ຄວາມຮູ້ສຶກ ນິ່ມໆ ໜ່ວງໆ ໜຶບໆ ລຶກໆ ບ່ອນໆ ເຢັນໆ ເບົາໆ ແຜ່ວໆ ບາງໆ ໄວ້ຕົງກາງຄິ້ວກາງໜ້າຜາກເຮົານີ້ນະ. ເຖິງວ່າຢາກໃຫ້ອະທິບາຍວ່າມັນມີອາລົມເປັນແບບໃດ ນຶກເຖິງລົມຫາຍໃຈເຂົ້າ ແລະ ອອກ ແລ້ວກໍມີອາການນິ່ມໜ່ວງຕົງກາງຄິ້ວກາງໜ້າຜາກ. ນີ້ຄືຫຼັກສູດ ຫຼັກຂໍ້ປະຕິບັດຂອງພວກເຮົາເອງ ເປັນສະເພາະນະ ເປັນສະເພາະ. ແຕ່ວ່າບັດນີ້ທີ່ເຂົາຢາກໃຫ້ອະທິບາຍ ໃຫ້ຈັບເອົາທີ່ມັນຕົງປະເດັນ ທີ່ມັນເກີດກັບຕົວເອງເດີ ທີ່ມັນເກີດກັບຕົວເອງ. ອັນນີ້ເປັນໂດຍທົ່ວໄປ ໂດຍກວ້າງຂວາງ ໂດຍບໍ່ໄດ້ຫຍໍ້ຍໍ້ລົງມາເປັນຫຼັກສູດດຽວ ເປັນວິທີການນີ້ ວິທີການດຽວ. ຖ້າເມື່ອໃດເຮົາມີສະຕິລະລຶກຮູ້ຢູ່ ລົມຫາຍໃຈເຂົ້າກໍຮູ້ເຢັນເຂົ້າໄປໃນໂພງຈົມູກ ແລະ ອອກ ແລ້ວມີອາການປີຕິ ອາການປີຕິໂດຍທົ່ວໄປມີຢູ່ຫ້າຢ່າງ. ປີຕິທີໜຶ່ງ ສະຕິລະລຶກຮູ້ຢູ່ກັບລົມຫາຍໃຈເຂົ້າ ແລະ ອອກ ມີອາການຂົນລຸກຂົນພອງສະຫຍອງກ້າວ ຂົນຄີງລຸກ ມັນຊິທົ່ວຕົວຫຼືໄມ່ທົ່ວຕົວກໍຊ່າງ ບາງທີມັນກໍທົ່ວຕົວ ຂົນຄີງລຸກວືດໆຂຶ້ນ ບໍ່ແຮງ ກໍຮຽກວ່າໃຊ້ໄດ້. ບາງທີມັນກໍຂົນລຸກສະເພາະຫົວ ຂົນຄີງລຸກ ຂົນຫົວລຸກ ທັງຕົວທັງຫົວ ນີ້ຮຽກວ່າປະຖະມະຊານ ເປັນແບບນີ້. ປີຕິທີສອງໃນປະຖະມະຊານ ສະຕິລະລຶກຮູ້ຢູ່ກັບລົມຫາຍໃຈເຂົ້າ ລົມຫາຍໃຈອອກ ແລະ ມີອາການຈິດອີ່ມເບີກບານ ມີອາການຈຸກອົກ ນ້ຳຕາໄຫຼ ນີ້ເປັນປີຕິທີສອງ ແຕ່ວ່າບໍ່ແມ່ນແບບເສຍໃຈ ຈຸກອົກນີ້ບໍ່ແມ່ນແບບແຄ້ນໃຈ ຫຼື ເສຍໃຈ ແຕ່ວ່າກໍອະທິບາຍອອກມາວ່າຈຸກອົກ ໃນຄວາມຮູ້ສຶກທາງກາຍວ່າຈຸກອົກ ຈຸກອົກຈຸກຄໍ ແລ້ວກໍນ້ຳຕາໄຫຼ ນີ້ເປັນປີຕິທີສອງໃນປະຖະມະຊານ. ປີຕິທີສາມໃນປະຖະມະຊານ ສະຕິລະລຶກຮູ້ຢູ່ໃນຄວາມຮູ້ສຶກລົມຫາຍໃຈເຂົ້າອອກເໝືອນເດີມ ແລະ ມີອາການໂຍກ ຮຽກວ່າພາລະນາປີຕິ ໂຍກຊ້າຍກໍໄດ້ ໂຍກນິ່ມໆ ແບບນີ້ແຫຼະ ຖ້າຜູ້ເບິ່ງຢູ່ກໍຊິຮູ້ວ່າໂຍກແບບນີ້ ຊ້າຍຂວາ ທີນີ້ໂຍກໜ້າຫຼັງ ໂຍກໜ້າຫຼັງແບບນີ້ ຮຽກພາລະນາປີຕິ ນີ້ໃນປະຖະມະຊານ. ປີຕິທີສີ່ໃນປະຖະມະຊານ ສະຕິລະລຶກຮູ້ລົມຫາຍໃຈເຂົ້າອອກເໝືອນເດີມ ແລ້ວມີແສງສະຫວ່າງເກີດຂຶ້ນ ດຸດດັ່ງວ່າສາຍຟ້າແລບ ນັ້ນຄືໃນໜັງສື ໃນໜັງສືຊິວ່າຈັ່ງຊັ້ນ ຮຽກວ່າໂອກັນຕິກາປີຕິ ມີແສງສະຫວ່າງເກີດຂຶ້ນ ດຸດດັ່ງສາຍຟ້າແລບ. ທີ່ນີ້ ທີ່ມີແຊກຊ້ອນເຂົ້າມາແດ່ ບໍ່ແມ່ນແຄ່ວ່າດຸດດັ່ງວ່າສາຍຟ້າແລບ ເພິ່ນໃຫ້ໄນຍະດຽວ ບາງທີມັນວາບຂຶ້ນເລີຍທີດຽວ ແລ້ວສ່ວນມາກເຮົາຊິບໍ່ເຄີຍເຫັນ ເຮົາຊິຕື່ນເຕັ້ນ ແລ້ວກະ ໄປຄິດຫາເຫດຜົນກັບມັນ ວ່າມັນຄືຫຍັງເປັນຫຍັງ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ. ວາບຂຶ້ນເລີຍ ໄກໆກໍມີ ໃກ້ກໍມີ ຫຼືບາງຄັ້ງເປັນດຸດດັ່ງວ່າເປີດໄຟຢູ່ໜ້າຜາກນີ້ ຫຼືບາງຄັ້ງ ອັນໂຕນີ້ມັນຊິມີຫຼາຍຢ່າງ ຄວາມຮູ້ສຶກ ຫຼືນິມິດຫຼາຍຢ່າງກໍວ່າໄດ້. ບາງທີກໍເຫັນດຸດດັ່ງວ່າລົມຫາຍໃຈເຂົ້າອອກ ມີຄ້າຍໆກັບຂາວນວນໆຢູ່ໃນໂພງຈົມູກເຮົາ ຫຼືເປັນແທ່ງໆຍາວເຂົ້າອອກກໍມີ ຂາວນວນ ຂຽວນວນ ເຫຼືອງນວນ. ນີ້ຮຽກວ່າໂອກັນຕິກາປີຕິ. ນີ້ຄືປະຖະມະຊານເດີ ປະຖະມະຊານໂດຍປີຕິທີຫ້າ. ເມື່ອຈິດຕັ້ງໝັ້ນດີແລ້ວ ໝາຍເຖິງຮູ້ລົມຫາຍໃຈເຂົ້າອອກ ລະລຶກຮູ້ສຶກຢູ່ກັບພຽງແຄ່ລົມຫາຍໃຈເຂົ້າອອກ ຈະມີອາການ ນີ້ ອາການເປັນແຄ່ຄວາມຮູ້ສຶກ ຄວາມຮູ້ສຶກເປັນວ່າກາຍລອຍຂຶ້ນ ກາຍລອຍຂຶ້ນ ຍາວ ລອຍໄປໃນອາກາດນະ. ນີ້ເປັນປີຕິຫ້າຢ່າງ ນີ້ຄືໃນຫຼັກສູດ. ແຕ່ວ່າໂດຍປະສົບການແດ່ ບາງທີກະກາຍໄມ່ໄດ້ລອຍ ແຕ່ຕົວຍືດຂຶ້ນ ຍືດເໝືອນກັບວ່າທະລຸຫຼັງຄາ ເໝືອນທະລຸຫຼັງຄາຂຶ້ນໄປ ໂອ້ ຍືດໄປຢູ່ອາກາດ. ຫຼືບາງຄັ້ງກໍມີອາການຮ່າງກາຍອ້ວນໂພງຂຶ້ນ ກາຍນີ້ພອງຂຶ້ນ ເໝືອນກັບນັ່ງເຕັມຫ້ອງໄປເລີຍ. ນີ້ເປັນປີຕິຫ້າຢ່າງໃນປະຖະມະຊານ. ຍັງມີຄວາມຄິດຢູ່ເດ້ ເຂົ້າໃຈບໍ່? ຄວາມຄິດນັ້ນ ຄິດເຖິງລົມເຂົ້າອອກນັ້ນເອງ ນີ້ຕ່າງຫາກ. ແຕ່ວ່າສຳລັບທີ່ພວກເຮົາຝຶກກັນ ເຮົາຊິສ້າງຖານທີ່ຕັ້ງແຫ່ງຈິດບາດນີ້ ເລີຍປະຖະມະຊານຂອງເຮົາເອງນີ້ຄືຫຍັງ? ສະຕິກໍນີ້ ລົມນີ້ບໍ່ຂາດຢູ່ແລ້ວ ເຫັນບໍ່? ລະລຶກຮູ້ລົມຫາຍໃຈເຂົ້າອອກ ພຽງແຄ່ສະເພາະໃນໂພງຈົມູກ. ລົມຊິເຢັນເຂົ້າໄປໃນໂພງຈົມູກ ແຄ່ໃຫ້ມັນສຸດຢູ່ແຄ່ດັງຫັກ ຫຼືປາຍຄິ້ວທັງສອງ ທີ່ມັນໂຄ້ງມາ ມັນຊິສຸດຢູ່ນີ້ ແຕ່ແປວ່າກໍເປັນຄວາມລະລຶກຮູ້ຢູ່ຂ້າງໃນ ຮູ້ສຶກຕົວນັ້ນແຫຼະ ຮູ້ສຶກຕົວວ່າລົມເຢັນໆຢູ່ໃນໂພງຈົມູກຂ້າງໃນ. ແຕ່ວ່າເຮົານິຍົມ ຫຼືໃຫ້ເມີນຕາ ລືມຕາທຳຂອງພວກເຮົາ. ອັນທີ່ເວົ້າມານະ ທັງຫຼັບຕາ ແລະ ລືມຕາເປັນໄດ້ທັງໝົດເດີ ອັນປະຖະມະຊານໃນປີຕິທັງຫ້າທີ່ອະທິບາຍໄປເມື່ອກີ້ນີ້. ແຕ່ວ່າໃນເຮົາຢາກໃຫ້ທຸກຄົນລືມຕາ ເມີນຕາ ຝຶກຂັ້ນຕົ້ນແລກກໍຄືເຫຼືອບຕາດູປາຍຈົມູກ ກົ້ມລົງຈັກໜ່ອຍ ແລ້ວກໍໂຟກັສສາຍຕາທັງສອງຂ້າງ ລວມໄປໄວ້ທີ່ປາຍຈົມູກ ເຮົາກໍຈະເຫັນປາຍຈົມູກລາງໆ ພື້ນກະລາງ ໝາຍກົ້ມລົງນີ້ ພື້ນກະລາງ ເຂົ່າເຈົ້າຂອງກະລາງ ລາງທັງພື້ນ ລາງທັງ ເຫັນລາງໆຫັ້ນນະ ເຖິງຈະໂຟກັສ ຫຼື ຕ້ອມສາຍຕາເຂົ້າໄປ. ແຕ່ວ່າສ່ວນມາກມັນຊິໄປຢູ່ໃນຝັ່ງຂວາຂອງສາຍຕາມາກກວ່າ. ແລ້ວຫາຍໃຈເຂົ້າ ຖ້າຄົນມີຄຳບໍລິກຳກໍຫາຍໃຈເຂົ້າພຸດ ຫາຍໃຈອອກໂທ ຫຼືຊິໃຊ້ຄຳບໍລິກຳຫຍັງກໍແລ້ວແຕ່. ດຽວຊິມາຖາມ ໃຊ້ຄຳບໍລິກຳຢ່າງນີ້ໄດ້ໄໝອີກ. ຫາຍໃຈເຂົ້າວ່ານົກ ບິນກໍໄດ້ຕົວະ ແມ່ນບໍ່? ຫາຍໃຈເຂົ້າວ່ານົກ ຫາຍໃຈອອກວ່າບິນກໍໄດ້. ຕ້ອງດັກໄວ້ກ່ອນ ໃຊ້ຄຳບໍລິກຳແບບໃດກໍໄດ້. ຫາຍໃຈເຂົ້ານະມະ ຫາຍໃຈອອກພະທະ ຫາຍໃຈເຂົ້າສຳມາ ຫາຍໃຈອອກອະລະຫັງກໍໄດ້. ເຂົ້າໃຈບໍ່ລະ? ມັນຈຸກໆຈິກໆຢູ່ນະ ບໍ່ທົດສອບທົດລອງອີ່ຫຍັງ ບໍ່ທັນໄດ້ເຮັດຫຍັງຢູ່ ຖາມກ່ອນນະ. ໃຊ້ຄຳບໍລິກຳພຸດໂທໂລດຈັ່ງກວ້າງ. ພຸດໂທເປັນພະນາມຂອງພຸດທະເຈົ້າທຸກພະອົງ ລວມເບິດເລີຍ ນັ້ນແຫຼະ. ຫາຍໃຈເຂົ້າພຸດ ຫາຍໃຈອອກໂທ ເຂົ້າພຸດອອກໂທນີ້ ຄວາມຄິດມີສະເພາະຄຳວ່າພຸດ ຄວາມຮູ້ສຶກມີສະເພາະຄຳ ລົມເຢັນຢູ່ໃນໂພງຈົມູກໄປພ້ອມກັນ ພຸດກັບໂທເທົ່ານັ້ນ. ແລ້ວຄວາມຮູ້ສຶກອັນໜຶ່ງຈະເກີດຂຶ້ນຕົງກາງລະຫວ່າງຄິ້ວ ນິ້ມໆ ໜ່ວງໆ ກໍວ່າ ໜຶບໆ ກໍວ່າ ຕຶງໆ ກໍວ່າ ເບົາໆ ແຜ່ວໆ ກໍວ່າ ບາງຄົນກໍວ່າເປັນໂຕນໆ ບາງຄົນກໍວ່າເປັນຕຶງໆ ບາງຄົນກໍວ່າເປັນຍາວໆ ອອກ ຄືໜ້າຜາກຍາວອອກ ໃນຄວາມຮູ້ສຶກຂອງເຂົາ. ພາສາຊິຖ່າຍທອດອອກມາ ເພາະວ່າຍາວໆ ບາງຄົນໂດຍຄວາມຮູ້ສຶກວ່າຍາວໆ ຕ້ອງຍືດອອກມາ ແຕ່ມັນເປັນພາສາຖ່າຍທອດຄວາມຮູ້ສຶກນະ. ນີ້ບາງທີກໍວ່າເປັນບ່ອນໆ ສົງໄສຊິໄປຄິດເຖິງປ່າບ່ອນນ້ຳສະຫັ້ນແຫຼະ ວ່າເປັນບ່ອນໆ ຢູ່ກາງໜ້າຜາກກາງຄິ້ວນະ ບາງຄົນກໍວ່າຈັ່ງຊັ້ນ ເຮົາວ່າ ເວົ້າວ່າເປັນນິ້ມໆ ນວງໆ ຫຼືເຢັນໆ ຫຼືບາງທີກໍເວົ້າວ່າເປັນຄືເຮົາເອົາປາຍນິ້ວມືນີ້ແຕະ ນິ້ມໆ ແບບນັ້ນ ນີ້ຮຽກວ່າປະຖະມະຊານ ນັ້ນແຫຼະ ແລ້ວກໍຝຶກໃຫ້ມັນຄ່ອງ ໂດຍນັ່ງທ່າໃດກໍໄດ້ ໄມ່ຈຳກັດທ່າເດີ ບໍ່ແມ່ນວ່າໄປຈຳກັດທ່າໂດຍຕ້ອງຂວາທັບຊ້າຍ ມືຂວາທັບມືຊ້າຍ ນັ້ນເປັນວິທີການສອນຂອງເພິ່ນ ບໍ່ໄດ້ແມ່ນຊິເອົາມາເປັນຈຳກັດ ຫຼືຕ້ອງຕາຍໂຕແບບນັ້ນກໍບໍ່ແມ່ນເດີ ນັ່ງທ່າໃດກໍໄດ້ ນັ່ງຢຽດຊອຍ ນັ່ງເກົ້າອີ້ ນັ່ງໂຕະ ນັ່ງຕັ່ງ ນັ່ງຕຽງ ນັ່ງທ່າໃດກໍໄດ້ ພິງຝາຜະໜັງ ພິງຊ້າຍ ພິງຂວາ ໄດ້ທັງນັ້ນເດີ ເຮີ້ຍ ເວົ້າລະອຽດຄັກປານນີ້ ຈັ່ງຊິມີມາຄຳຖາມອີກຢູ່ເນາະ ກໍຝຶກເບິ່ງສາກ່ອນຕົວະ ນັ່ງຄົມໆ ໂຕະຢູ່ກໍໄດ້ຕົວະ ນັ່ງເບິ່ງ ແລ້ວກໍມີຄວາມນິ້ມໆ ນວງໆ ເກີດຂຶ້ນລະຫວ່າງກາງຄິ້ວກາງໜ້າຜາກເຈົ້າຂອງເອງ ເມື່ອນັ່ງຈົນຊຳນານແລ້ວ ນັ່ງຢູ່ໃສກໍໄດ້ອີກນະ ບໍ່ຈຳເປັນຕ້ອງມານັ່ງຢູ່ໜ້າພະປະທານ ຫຼືໃນໂບດໃນວັດ ຕົງໃດກໍໄດ້ ຄືຖຽງນາເຈົ້າຂອງເອງ ທຳວຽກທຳການທຳງານ ນັ່ງພິງກົກໄມ້ເສົາຮົ່ມຢູ່ກໍເຮັດໄປໂລດ ນັ້ນແຫຼະ ນິ້ມໆ ນວງໆ ນີ້ຮຽກວ່າປະຖະມະຊານ ວິຕົກ ໝາຍເຖິງຄິດເຖິງລົມຫາຍໃຈເຂົ້າແລະອອກ ຫຼືວິຕົກ ໝາຍເຖິງຄິດເຖິງຄຳບໍລິກຳພຸດກັບໂທນັ້ນເອງ ວິຈານ ໝາຍເຖິງປະຄອງເອົາໄວ້ ບໍ່ໃຫ້ມັນອອກຈາກກຳມະຖານອັນນີ້ ຖານທີ່ຕັ້ງແຫ່ງການກະທຳອັນນີ້ ບໍ່ໃຫ້ມັນອອກ ບໍ່ໃຫ້ຄວາມຄິດອອກໄປທາງອື່ນ ປີຕິເກີດ ແຕ່ເຮົາເອົາປີຕິເປັນຕົວນິ້ມນວງຢູ່ກົງກາງໜ້າຜາກນີ້ເອງ ນີ້ຮຽກປະຖະມະຊານ ມານັ່ງເຮັດເປັນແລ້ວ ກໍຄ່ອຍຢືນເຮັດໄປ ຢືນກໍເປັນ ເດີນກໍເປັນ ນອນກໍເປັນ ໝາຍເຖິງວ່າກະທຳເມື່ອໄຫຼ່ທີ່ມັນຊຳນານ ໝາຍເຖິງແຄ່ນຶກເຖິງລົມຫາຍໃຈເຂົ້າແລະອອກ ພຽງແຄ່ລົມເຂົ້ານີ້ກໍໄດ້ເລີຍ ຮຽກວ່າຊຳນານ ຮຽກວ່າຊິນ ຊິນໃນຊານທີໜຶ່ງ ເຂົາວ່າ ບາດນີ້ຊານທີສອງເປັນຈັ່ງໃດ? ເມື່ອຊິນໃນທີໜຶ່ງ ປະຖະມະຊານ ວິຕົກ ວິຈານ ປີຕິ ສຸກ ເອກະຄະຕາ ນີ້ຊື່ມັນ ຊິນແລ້ວ ໃນຢືນເດີນນັ່ງນອນ ນອນຫງາຍກໍໄດ້ ນອນຕະແຄງກໍໄດ້ ຕະແຄງຊ້າຍ ຕະແຄງຂວາກໍໄດ້ ຖ້ານອນເໝບກໍຢ່າທັບດັງເດີ ນອນເໝບ ຮູ້ຈັກນອນເໝບບໍ່? ນອນຄວ່ຳ ແລ້ວເອົາມືມາກ່າຍຄາງໄວ້ ຫຼືກ່າຍໝອນໄວ້ ຢ່າທັບດັງຢ່າງດຽວ ໄດ້ທັງນັ້ນ ບອກເບິດສຸທ່າແລ້ວເດີ ຫຼືຊິນອນເອົາຂາຜູກໃສ່ຄືຫ້ອຍຫົວລົງມາກໍໄດ້ ນອນແບບຄ້າງຄາວກໍໄດ້ເນາະ ແບບນັ້ນກໍໄດ້ ນອນຢືນກໍໄດ້ ບໍ່ໄດ້ເວົ້າຕະຫຼົກເດ້ ເລື່ອງຈິງທັງນັ້ນເດ້ ຢ່າງນັ້ນໄດ້ໄໝ ຢ່າງນີ້ໄດ້ໄໝ ໂອ້ຍ ພວກຜູ້ຍິງນະ ອີຫ່າເອີຍ ຖາມເອົາຈົນເບິດ ມຶງນອນເຄິ່ງໜຶ່ງກໍໄດ້ ເອົ້າ ນັ້ນແຫຼະ ກໍຊິໃຫ້ມັນຕົງກັບມຶງເປັນບໍ່ ຄົນເປັນລ້ານໆຄົນ ກູກໍຕອບບໍ່ຕົງໄດ້ລ້ານຄົນນີ້ເນາະ ນອນຂົດກໍໄດ້ ເອົ້າ ເນາະ ນອນຂູບໝູບລົງກໍໄດ້ ກູກໍເຮັດຢູ່ເດ້ລະ ນອນໝູບແບບເຄິ່ງໂຕຄົດນະ ຄືເຮົາໄຫວ້ພະນັ້ນແຫຼະ ແຕ່ວ່າບໍ່ໄດ້ຍອງໆດອກ ຢຽດແຂ້ງ ຫຼືຊິຍອງກໍແລ້ວແຕ່ລະ ໝູບ ເອົາມືນີ້ມາລັດໜ້າຜາກໄວ້ ກໍຈັບລົມຫາຍໃຈ ນັ້ນແຫຼະ ຊ່ວງມັນເຈັບ ມັນປວດ ມັນປ່ວຍ ກໍເຮັດຈັ່ງຊັ້ນອີ່ຫຼີ ມັນລະງັບຄວາມເຈັບທາງກາຍຊື່ ອັນຕອນນັ້ນ ນັ້ນແຫຼະ ແບບນັ້ນກໍໄດ້ ເອົ້າ ເບິດທ່ານອນແລ້ວລະວະ ຫຼືຊິນອນຫງາຍ ແຕ່ວ່າຂົດຂາເຂົ້າ ເອົາກອດຂາໄວ້ກໍໄດ້ເດີ ກອດຂາໄວ້ແໝ ນອນຫງາຍ ແລ້ວກໍເຮັດຂາເຂົ້າມາ ຄືເຮົານັ່ງພັບພຽບ ແຕ່ວ່າເປັນທ່ານອນແໝ ກໍຄືເຮົານັ່ງຍອງໆກາບພະນີ້ແຫຼະ ແລ້ວເອົາມືກອດຂາໄວ້ ມັນຈັ່ງບໍ່ຫຼຸດອອກ ແລ້ວຈັບລົມຫາຍໃຈ ທ່ານອນນີ້. ນັ້ນແຫຼະ ໃຫ້ມັນຊິນ ຊິນໃນປະຖະມະฌານແລ້ວ ນຶກເຖິງລົມຫາຍໃຈເມື່ອໄຫຼ່ ໃນທຸກຂະບວນທ່າໄດ້ທັງນັ້ນ ອາການປີຕິເກີດຂຶ້ນເມື່ອນັ້ນນີ້ ຊິນໃນປະຖະມະฌານ. ฌານທີສອງມັນເປັນເອງ ເວລາໃດທີ່ເຮົາໄມ່ມີຄວາມຄິດ ເຂົ້າໃຈບໍ່? ຍ່າງງອກໆໄປທຳມະດາ ມີຄວາມຮູ້ສຶກນິ້ມໜ່ວງຕົງກາງລະຫວ່າງຄິ້ວ ຕົງກາງໜ້າຜາກ ຫຼືໜຶບໜາບບົນຫົວກໍຊ່າງ ນັ້ນຮຽກວ່າທຸຕິຍະฌານ ປີຕິ ສຸກ ເອກະຄະຕາ ມີສະເພາະປີຕິເທົ່ານັ້ນ ຄວາມຄິດເກີດຂຶ້ນໄມ່ໄດ້ ມັນບໍ່ໄດ້ຄືປະຖະມະฌານ. ຖ້າປະຖະມະฌານເຮົາເປັນແລ້ວ ເຮົາຮູ້ຈັກແລ້ວ ມີຄວາມຄິດຢູ່ ເຂົ້າໃຈບໍ່? ແຕ່ວ່າທຸຕິຍະฌານໄມ່ມີຄວາມຄິດ ມີສະເພາະອາການປີຕິ ສຸກ ເອກະຄະຕາ ປີຕິຢ່າງດຽວຂຶ້ນໜ່ວງໆ ແລ້ວເຮົາກໍຢູ່ກັບຄວາມຮູ້ສຶກອັນນັ້ນແຫຼະ ຢືນ ເດີນ ນັ່ງ ນອນ ກໍຈົນຊິນເໝືອນກັນ. ຕົວທີສາມມັນກໍເຄື່ອນເຂົ້າໄປເອງ ສຸກ ເອກະຄະຕາ ໝາຍເຖິງຄວາມສະຫງົບ ປາສະຈາກຄວາມຄິດນຶກຂອງຕົນເອງ ເຂົ້າໃຈບໍ່ນີ້? ຈົນຊິນ ຢືນ ເດີນ ນັ່ງ ນອນ ຊິນ. ແລ້ວທີນີ້ລະວັງແຕ່ສັງຂາລະຂັນ ຫຼືສັນຍາ ສັນຍາຂັນ ທີ່ມັນຊິຜຸດຂຶ້ນເອງ ຄືຄວາມຄິດແຊກຊ້ອນເກີດຂຶ້ນມາ. ອັນນີ້ກໍບໍ່ເປັນຂອງຕາຍໂຕ ຢ່າງໃດຢ່າງໜຶ່ງຂອງໃຜຂອງມັນເກີດຂຶ້ນໄມ່ເໝືອນກັນ. ອັນນີ້ໃຫ້ໄປຕໍ່ຍອດເອົາເອງ ຄິດເອົາເອງ ແກ້ແບບໃດ ບໍ່ໄດ້ແກ້ ຄວາມຈິງບໍ່ໄດ້ແກ້. ແລ້ວກໍຫຼາຍໆຢ່າງບັດນີ້ ພຽງແຄ່ປະຖະມະฌານ ຫຼືທຸຕິຍະฌານເດີ. ຊິເວົ້າຕີລວບ ເພາະວ່າປີຕິມັນແຊກຊ້ອນໄດ້ໃນທັງປະຖະມະฌານ ແລະ ທຸຕິຍະฌານ. ປີຕິອັນອື່ນແຊກຊ້ອນຂຶ້ນມາ ຫຼືອຸບັດຂຶ້ນມາ ຜຸດຂຶ້ນມາ. ຖ້າເຮົາຊົງฌານໜຶ່ງ ສອງ ສາມເປັນແລ້ວນະ ຮຽກວ່າເປັນສະມາທິລະ ຈັກບໍ່? ສະມາທິ ฌານ ฌານ ສະມາທິ ຊື່ມັນຊື່ໆ ຢ່າໄປເອົາຫຼັກການມາຄຸຍ ຊື່ມັນ ນັ້ນແຫຼະ ເປັນສະມາທິເມື່ອຈິດມັນຕັ້ງໝັ້ນ. ຕັ້ງຕົງໄຫນ? ຕັ້ງຕົງກາງຄິ້ວ ຕັ້ງກາງໜ້າຜາກ ຫຼືບົນຫົວ ໂດຍເອົາຄວາມຮູ້ສຶກທີ່ນິ້ມໆໜ່ວງໆນັ້ນເອງ. ຜູ້ທີ່ເປັນປະຖະມະฌານຢູ່ ຫຼືຜູ້ທີ່ເປັນທຸຕິຍະฌານແລ້ວ ບັດນີ້ຈະມີອາການຢ່າງອື່ນແຊກຊ້ອນເຂົ້າມາ. ຖ້າຄົນນັ່ງ ຫຼືນອນ ຫຼືແບບໃດກໍຊ່າງ ມືສະບັດ ນັ່ງນີ້ ວ່າຜູ້ຊິທັບຊ້າຍທັບຂວາຫຍັງກໍແລ້ວແຕ່ເຖາະ ຫຼືນອນ ນອນຢູ່ມັນກໍສະບັດໄດ້. ນອນ ແມ່ນຊິນອນຫງາຍ ເຮົາເອົາມືມາໃນລະຫວ່າງທ້ອງສະດືເຮົານີ້ ມັນກໍສະບັດໄດ້. ມືສະບັດກໍບໍ່ຕ້ອງສົງໄສ ເພາະນັ້ນຮຽກວ່າອຸປະຈາລະສະມາທິ. ອຸປະຄືສິ່ງທີ່ອຸບັດຂຶ້ນ ເກີດຂຶ້ນ ອາການແຊກຊ້ອນ ຄວາມຮູ້ສຶກ ອາການແຊກຊ້ອນທາງກາຍ ມືສະບັດກໍເອົາຄືນມາໄວ້ເໝືອນເດີມ. ບໍ່ຕ້ອງຄິດ ຢາກວ່າ ອຸ້ຍ ເປັນຫຍັງຄືເປັນແນວນີ້ນາ ເປັນໃໝ່ໆ ບໍ່ແມ່ນພຽງຄັ້ງດຽວເດ້ 10 20 ເທື່ອພຸ້ນ ກໍພະຍາຍາມຄວບຄຸມ ຢ່າຄິດອອກຈາກຄວາມຮູ້ສຶກທີ່ນິ້ມນວນຢູ່ໜ້າຜາກ ຫຼືລົມກັບຄວາມນິ້ມນວນຢູ່ໜ້າຜາກ. ນີ້ເວົ້າເຖິງທຸຕິຍະฌານກັບປະຖະມະฌານລວມກັນເດີ. ຄວາມແຊກຊ້ອນ ຄວາມຮູ້ສຶກທີ່ແຊກຊ້ອນ ມືສະບັດ ວາງຄວາມຄິດ ຢ່າໄປສະຫຼຸບຄວາມຄິດເຫັນວ່າເປັນຫຍັງ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ກໍເອົາວາງໆໄວ້ໝ່ອງເກົ່າ. ທັງເບິດນີ້ຄືພະຍາຍາມບໍ່ຄິດ ຈັກວ່າ ບໍ່ຄິດ ບໍ່ໄປສະຫຼຸບຄວາມເຫັນວ່າຮ້າຍຫຼືດີ ຜີຫຼືຄົນ ຜິດຫຼືຖືກ ຈິງຫຼືເທັດ ຢ່າວ່ານີ້ ເອົາຄືນມາໄວ້ຄືເກົ່າ ກໍຢູ່ໄປ ເຮັດໄປ. ທັງປະຖະມະฌານກໍເປັນ ທຸຕິຍະฌານກໍເປັນ ຢ່າວ່ານີ້. ນັ້ນແຫຼະ ນີ້ເວົ້າທັງສອງອັນເດີ. ຢ່າງໜຶ່ງມືສະບັດ ຢ່າງສອງເກີດຄວາມຊັອດ ສະປາກ ຊັອດ. ບາງທີເຮົາຈັບໂທລະສັບຊັອດກໍມີ ຊັອດເຈົ້າຂອງເອງນະ. ແຕ່ວ່າຕອນນັ້ນມັນເປັນຫຍັງ ກູຄືບໍ່ໄດ້ຊົງฌານ ມັນຊົງແລ້ວ ຢາກບໍ່ ມັນເປັນສອງ. ມັນມີຊິໄປຈັບເອົາໂທລະສັບ ມັນຊັອດກໍມີ ຈັບເຫຼັກ ຫຼືປະຕູ ຫຼືຈັບຄົນອື່ນກໍຊັອດ. ກໍປ່ອຍມັນຜ່ານຊະ ຢ່າໄປເກັບມັນໄວ້ ຈັກບໍ່. ຄືຢ່າໄປຄິດວ່າມັນຜິດຫຼືຖືກ ຮ້າຍຫຼືດີ ຜີຫຼືຄົນ ເປັນຫຍັງ ຄືອະໄລ ແກ້ຍັງໄງ ບໍ່ໄດ້ແກ້ ປ່ອຍເລີຍ. ຖ້າຄິດວ່າຊິແກ້ນັ້ນລະຕິດແລ້ວ ຕິດກັບດັກ ຮຽກວ່າກັບດັກຄືບໍ່ປ່ອຍວາງ ຈັກວ່ານີ້ ຊອດ ແລະ ເນື້ອກະຕຸກ ບາດນີ້ ມັນກະຕຸກເປັນຈຸດເປັນຈຸດດອກ ຜູ້ໃດເຄີຍເປັນບໍ່? ດຶກໆ ດຶກໆ ນຳແຂນນຳຂາ ນຳເນື້ອນຳໜັງ ນຳຕົນນຳໂຕ ໃນຫົວ ນີ້ແຫຼະ ໝາຍເຖິງວ່າ ທັງປະຖະມະຊານ ຫຼື ທຸຕິຍະຊານ ຜູ້ມີອາການນິ້ມໜ່ວງກາງໜ້າຜາກ ຫຼື ນິ້ມໜ່ວງບົນຫົວ ມີອາການຊ້ອນເຂົ້າມານີ້ ຄວາມຮູ້ສຶກມັນແຊກຊ້ອນເຂົ້າມານີ້ ກໍບໍ່ຕ້ອງໄປຫາເຫດຜົນກັບມັນ ໃຫ້ມັນກໍຮູ້ສຶກໃນໂຕກໍພໍແລ້ວ ແຕ່ວ່າຢ່າເອົາຄວາມຄິດເຂົ້າໄປແຊກຊ້ອນເຂົ້າມານະ. ນັ້ນແຫຼະ ຕໍ່ມາແຊກຊ້ອນໂດຍການມີອາການສຽດ ເໝືອນກັບເອົາສ້ຽນ ຫຼື ເຂັມແທງດຽດດາດເຂົ້າໄປຕາມນິ້ວຕີນ ນິ້ວມື ປາຍນິ້ວ. ໄມ່ກໍຢ່າໄລ່ທຸກນິ້ວເລີຍເວີຍ ນິ້ວໃດກໍຊ່າງ ເປັນຫຍັງກໍສຸກະຄິດເອົານັ້ນເວີຍ. ອັນຮູ້ປາກຜູ້ຂ້າເປັນນິ້ວຊີ້ ຊັ້ນ ໂອ້ຍ ອີຫ່າເອີຍ ນິ້ວໃດກໍເວົ້າໄປໃນເຊີງດຽວກັນນີ້ລະເວີຍເນາະ. ກໍຊິກູເວົ້າຖືກເບິດຊຸນິ້ວຫັ້ນບໍ? ມັນມີຢູ່ຕັ້ງ 20 ນິ້ວ ທັງຕີນຊ້າຍຕີນຂວາ ມືຊ້າຍມືຂວາໂລດເນາະ. ຄືຫຍັງໂລດ ກໍຢ່າວ່າໃຫ້ມັນໄປຄືຫຍັງ ເປັນຫຍັງ ຮ້າຍຫຼືດີ ຜີຫຼືຄົນ ຜິດຫຼືຖືກນະ. ມັນດຽດດາດ ກໍຮູ້ວ່າມັນດຽດດາດກໍແລ້ວຕົວະເນາະ. ປາບຂຶ້ນມາເລີຍ. ບາງທີມີຄວາມຮູ້ສຶກອັນໜຶ່ງ ເປັນຈ້ຳໆຈຸດໆ ຮຽກວ່າທາງໃນ. ບາງທີກໍມີອາການຮ້ອນຜາວ ຮ້ອນຄວນໆ ອົບໃນຕົວເລືອດຫຼັ່ງນັ້ນແຫຼະ. ບາງຄົນເປັນສະເພາະໜ້າອົກ ບາງຄົນເປັນເບິດທັງທ້ອງທັງໜ້າອົກ ຂຶ້ນມາລວມຈັ່ງຊີ້ ກໍບໍ່ຕ້ອງຕົກໃຈ. ນັ້ນຄືການປັບທາດ ທາດໄຟ ແລະ ທາດລົມມັນແປປວນ ມັນໄມ່ສົມດຸນ ມັນກໍປັບຂອງມັນເອງ. ນີ້ບອກແລ້ວເດ້ວ່າມັນເປັນຫຍັງຄືຫຍັງກໍເລີຍ ບໍ່ແມ່ນຕັ້ງໃຈວ່າຊິມາຝຶກສະມາທິຮັກສາໂລກ ຕ້ອງ ບໍ່ແມ່ນແບບນີ້ນີ້. ຄົນທີ່ຊົງຊານ ຈະເລີນຊານຢູ່ແລ້ວ ມັນຊິປັບທາດ ປັບໂລກ ຮັກສາໂລກຂອງມັນເອງ ໂດຍທີ່ເຮົາບໍ່ຮູ້ດອກວ່າມັນປັບ. ແລ້ວກໍອາການຕໍ່ໄປ ນິ້ມໜ່ວງກາງໜ້າຜາກກໍມີເໝືອນເດີມ ເຂົ້າໃຈບໍ່? ທັງປະຖະມະຊານ ຫຼື ທຸຕິຍະຊານ ບາງທີກໍຂົນລຸກແຊກຊ້ອນ ກໍໃຫ້ຮູ້ຊື່ໆ ຢ່ານຳເຂົ້າມາຄິດ ຢ່ານຳເຂົ້າມາຄິດ. ເວົ້າແນວຮູ້ສຶກທາງກາຍກ່ອນ ໂອ້ ມັນຫຼາຍກະດອກ. ດຽດດາດນຳຝ່າຕີນກໍມີເດ້ ດຽດດາດນຳນິ້ວຕີນນິ້ວມືກໍແລ້ວແຕ່ ຝ່າມືກໍຕາມ ແຂນຂາ ຫຼື ຄົນທີ່ກ່ຽວກັບໂລກຫົວໃຈໝູ່ນີ້ ມັນຊິເປັນດຽດດາດສຽດເຂົ້າມາເໝືອນແທງທາງຫຼັງ ເໝືອນເອົາຫຍັງແຍ່ເຂົ້າໄປທາງຫຼັງ ແຕ່ວ່າເປັນເໝືອນກັບສ້ຽນ ຈຽດເຂົ້າມາຫົວໃຈ ຈັ່ງຊີ້ກໍມີ. ກໍປ່ອຍມັນເລີຍ ຢ່າໄປສົງໄສ ຢ່າໄປຢັ້ງ ປ່ອຍມັນເລີຍ. ຢ່າໄປຢັ້ງຄິດ ຢ່າໄປຢຸດຄິດເພື່ອຊິຫາເຫດຜົນນະ ປ່ອຍມັນເລີຍ. ກໍຕໍ່ມາ ບັດນີ້ ຄົນນັ່ງຈັ່ງຊີ້ ຈະມີໜຶ່ງໜ່ວງຢູ່ບົນໜ້າຜາກ ທັງທຸຕິຍະ ແລະ ປະຖະມະເດີ ຊັ້ນທີໜຶ່ງກັບທີສອງ ຊັ້ນທີໜຶ່ງທີສອງ ມັນມີອາການໂຍກເສີມເຂົ້າມາ ໃສ່ຄວາມຮູ້ສຶກຢຸດກໍໄດ້ ແລ້ວກໍ ເພາະວ່າເຮົາຊິຈັບອັນດຽວ ຢ່າວ່າຕ້ອງໄປສົງໄສຄວາມໂຍກ ເພາະໂຍກນີ້ກໍບອກແລ້ວວ່າຄືອາການຫຍັງ ຄວາມຮູ້ສຶກວ່າຈັ່ງໃດກໍບອກຊື່ມັນແລ້ວ ຈັບຄວາມຮູ້ສຶກດຽວ ໃສ່ຄວາມຮູ້ສຶກຢຸດຄວາມຮູ້ສຶກກໍໄດ້ ຢຸດຕົວມັນໂຍກນີ້ນະ ຂໍ້ໝູນ ງອກງັກໆໆ ຫຼືແມ້ກະທັ່ງຫາວ ຢາກບໍ່ລະ ຫາວກໍຮູ້ວ່າຫາວໂລດ ຢ່າໄປວ່າມັນເປັນຫຍັງຄືຫຍັງ. ຫາວກໍດີ ຕ້ອງເອົາຂອງເສຍອອກ ແຕ່ວ່າພາສາວິທະຍາສາດເນາະ ປາກຕົດ ມັນຫາວນັ້ນ ຢ່າເອົາດາກຕົດເດ້ ມັນອອດອອກມາ ມັນມີກິ່ນເດ້ ແຕ່ອັນຕົວນັ້ນເນາະ ມັນມີກິ່ນອັນນັ້ນ. ມັນກໍປັບທາດເໝືອນກັນ ເຂົ້າໃຈບໍ່ລະ? ຫາວ ຫຼືເວົ້າອີກເຊີງໜຶ່ງ ເພື່ອໃຫ້ເກີດຄວາມສະບາຍໃຈ ເຮົາໄດ້ຮັບບຸນນຳຕົວ ເຂົາຂໍບຸນແລ້ວກໍແລ້ວໄປ. ບາດນີ້ ຊິແຊກຊ້ອນເຂົ້າມາອີກ ແລ້ວຍັງໄງຈະອຸທິດຕົງໃຫ້ເຖິງຖືກໄປເດີ ເອີຍ ໄປນິບພານໂລດສູ ສູຊິມາງຶດນຳຄົນຫຼາຍເນາະ. ທີ່ເຮັດທັງເບິດມາທັງເບິດນີ້ ລ້ວນແລ້ວແຕ່ເປັນບັນໄດກ້າວສູ່ຄວາມປ່ອຍວາງ ສູ່ຄວາມວ່າງ ຄວາມສຸນຍະຕາ ຄວາມອະນັດຕາເດ້. ບໍ່ແມ່ນມາຄານຳກອກໆແກກໆ ກິກໆຈອກໆນຳໝູ່ນີ້ເດ້. ແຄ່ຄວາມຮູ້ສຶກນຳໝູ່ນີ້ກໍຍັງພໍແຮງແລ້ວເດ້. ອັນຄວາມສົງໄສຕ່າງໆນານາ ຄືອະໄລ ຮ້າຍຫຼືດີ ຜິດຫຼືຄົນ ຜິດຫຼືຖືກ ຕ້ອງທຳຍັງໄງ ຕ້ອງແກ້ຍັງໄງ ຕ້ອງວາງຍັງໄງນີ້ ແມ່ນບໍ່ລະ? ກໍມຶງຄິດຊິວາງຢູ່ ມັນບໍ່ວາງເດ້ນັ້ນ ມັນຕ້ອງໄປເລີຍ ວາງເລີຍ. ວາງຄືບໍ່ຄິດ ແຕ່ຄິດບໍ່ແມ່ນວາງ ນັ້ນແຫຼະ. ປ່ອຍໄປເບິດທຸກອັນ ຈັບຄວາມຮູ້ສຶກດຽວ ຢ່າໜີຈາກຄວາມຮູ້ສຶກໃນກາຍ. ນີ້ສະຕິປັດຖານສີ່ ຢ່າໜີຈາກຄວາມຮູ້ສຶກໃນກາຍ ກໍຢູ່ໃນເຮືອນຮ່າງກາຍ ອາໄສກາຍນັ້ນລະເປັນຖານທີ່ຕັ້ງແຫ່ງຈິດກໍດີ ຄືອຸນາໂລມນີ້ແຫຼະ. ເຖິງມັນຊິເຄື່ອນໄປບົນຫົວ ກາງຫົວ ນຸ່ມໆ ນຸ່ມໆ ໜາບໆ ຫຼືເຖິງມັນຊິເຢັນວືບລົງໄປໃນກາງສະໝອງ ທ່າມກາງສະໝອງ ກໍໃຫ້ຮູ້ຊື່ໆ. ບາງທີມັນເກີດອີ່ມເອີບທ່າມກາງອົກ ກໍຮູ້ຊື່ໆອີກ ບໍ່ໃຫ້ວ່າອີ່ຫຍັງ ຮູ້ຊື່ໆ. ມັນບໍ່ອອກຈາກກາຍ ກໍເປັນວ່າໃຊ້ໄດ້ແລ້ວ ມັນລະແລ້ວ ເຮົາບໍ່ໄດ້ໄປລະມັນ ເຮົາຮູ້ສຶກໂຕຊື່ໆ ນັ້ນແຫຼະ. ຫຍັງອີກລະບາດນີ້? ຂັ້ນຕໍ່ໄປຫັ້ນກວ່ານັ້ນເດ້ບາດນີ້ ໂດຍສະເພາະ ເອົາ ທັງຊັ້ນທີໜຶ່ງ ທີສອງເດີ ເວົ້າໄປແລ້ວ. ອັນເລື່ອງມື້ນີ້ ຖ້າມັນເກີດບໍ່ໄດ້ກໍປະມວນເຫດການ ປ່ອຍເອົາຕົວະ. ຕົວຄວາມຮູ້ສຶກອີກອັນໜຶ່ງທີ່ມັນແຊກຊ້ອນເຂົ້າມາ ເໝືອນຕົວລອຍຂຶ້ນ ທັງໆທີ່ມີນິ້ມນວງກາງໜ້າຜາກກໍເໝືອນກັນ ຫຼືຕົວໃຫຍ່ຂຶ້ນກໍຕາມ ກໍຕ້ອງປ່ອຍທັງເບິດເໝືອນເດີມນະ ປ່ອຍທັງເບິດເໝືອນເດີມ. ຕົວມັນທີ່ສົງໄສມາກໆແນ່ນັ້ນ ຄືຕົວແຊກຊ້ອນໂດຍໂອກັນຕິກາປີຕິ. ບໍ່ແມ່ນແຄ່ວ່າເດ້ ບໍ່ແມ່ນແຄ່ວ່າແສງສະຫວ່າງເກີດຂຶ້ນເດ້ ຕົວນີ້ລວມຢູ່ໃນໝວດຂອງນິມິດຕ່າງໆ ນິມິດ ສິ່ງທີ່ປາກົດຂຶ້ນໃຫ້ຕາເຫັນ ໃຫ້ຫູໄດ້ຍິນ ໃຫ້ຈະມູກໄດ້ກິ່ນ ລຽກນິມິດ ນິມິດພາບ ນິມິດກິ່ນ ນິມິດສຽງ. ໝູ່ນີ້ ຕົວນີ້ຊິແກ້ຍາກກວ່າຫຼາຍອັນອີກນະ. ພວກປະສາດ ພວກຄໍລໍຄະແລ ກໍເອົານຳມາເວົ້າມາຖາມ ພວກລະບໍ່ເປັນ. ຖ້າໄປເຫັນແບບນີ້ ຮັ່ງຊິໜັກກວ່າເກົ່າອີກ. ນຳ ໂອ້ຍ ສາລະພັດ ນຳໄປປັບພົບພູມ ນຳໄປອຸທິດບຸນ ນຳໄປນັ້ນ ເອົາກັນຂຶ້ນຈາກນະລົກ ຕິດນັ້ນຕິດນີ້ ຖືກຫຼອກເບິດ. ເຂົ້າໃຈບໍ່ລະ ພວກນັ້ນ? ອັນນີ້ຊິເວົ້າບາດນີ້ ສຳລັບປະເພດທີ່ມີນິມິດບາດນີ້ ບາງທີມັນກະ ຄຳວ່າແສງ ໃຫ້ມືນຕາເຮັດນະ ພວກຫຼັບຕາຢ່າເອົາມາເວົ້າເດີ ພາສາຝັນ. ເຈົ້າຊິນັ່ງມີສະຕິດີກໍຊ່າງ ຖ້າຫຼັບຕາຂ້ອຍບໍ່ສົນໃຈຊິຕອບໃຫ້ເຈົ້າ. ພວກນີ້ກະແຕກຂະແໜງເອົາເອງນັ້ນລະເວີຍເນາະ. ບໍ່ແມ່ນວ່າຊິນຳໄປຕອບເບິດ ຫຼັບຕາຫິບຮີກໍມີ. ບາງຄົນວ່າທຳຕາລາງໆເຂົ້າໄປນີ້ເຫັນນັ້ນຄືອະໄລອີກກໍມີ ຄືເປັນບ້າເທົ່ານັ້ນແຫຼະ ຄືປະສາດ ນັ້ນແຫຼະ. ຄໍລໍຄະແລຈັ່ງຊັ້ນ ມັນບໍ່ໄດ້ເອົາຈິງເອົາຈັງດອກ. ອັນນີ້ເຮົາຕອບສຳລັບຜູ້ຕັ້ງໃຈ. ບັດນີ້ພວກນິມິດຕ່າງໆ ທັງທີ່ຢືນຢູ່ ເດີນຢູ່ ນັ່ງຢູ່ ນອນຢູ່ ທັງໝົດ. ນັ່ງທ່າໃດກໍໄດ້ ນັ່ງຢ່ອນຂາຕາມຖຽງນາ ນັ່ງຢ່ອນຂາຕາມຕຽງ ຕາມໂຕະ ຫຼືນັ່ງຢ່ອນຂາຢູ່ຕາມພູ ຕາມຜາ ຕາມຫີນ ຫຍັງກໍແລ້ວແຕ່ ຫຼືນັ່ງແບບໃດກໍຊ່າງ ຢືນ ເດີນ ນອນ ນັ່ງ. ບາງທີແສງມັນສະຫວ່າງມາ ຈ້າມາ ທັງລູກນ້ອຍລູກໃຫຍ່ກໍຊ່າງເດີ ເຫັນເສີຍໆ ຢ່ານຳເຂົ້າມາຄິດ ໃຫ້ເຫັນເສີຍໆ ຈະສີຂຽວ ຫຼືສີແດງ ຫຼືສີເຫຼືອງ ອຳພັນຫຍັງກໍແລ້ວແຕ່ ບາງລູກ ບາງດວງ ມັນກໍສະຫວ່າງທົ່ວປ່າທີ່ເຮົາຢູ່ເລີຍ ທົ່ວຖ້ຳທີ່ເຮົານອນຢູ່ ທົ່ວກຸຕິ. ພວກຫຼັບຕາບາງທີເຫັນບໍ່ ມັນເປັນຄືໄຟນີ້ແຈ້ງເບິດທົ່ວຫ້ອງ ມືນຕາເບິ່ງຫັ້ນ ຖືກຫຼອກອອກຈາກສະມາທິເບິດລະພວກອັນນັ້ນແມ່ນລະ. ພວກຫຼັບຕານີ້ຖືກສິ່ງເຫຼົ່ານີ້ຫຼອກເລັວ ສົງໄສເລັວ ພວກຫຼັບຕາ ມືນຕາແໝງໂລດ ຮູ້ຈັກບໍ່ລະ? ຖ້າມືນຕາຊຳນານແລ້ວ ຫຼັບຕາຫຼືມືນຕາກໍອັນດຽວກັນເດ້ ເຫັນໄດ້ສະເໝີກັນ. ປະເພດຫຼັບຕາເຮັດມັນຈະເປັນຈັ່ງຊັ້ນ ມັນຈະສົງໄສຫຼາຍ ກໍເລີຍເຮົາເອົາແບບມືນຕາເຮັດເລີຍ. ບາດນີ້ເວລານອນມັນຕ້ອງຫຼັບຕາ ມັນຊິນໃນມືນຕາແລ້ວ ມັນກໍປ່ອຍເລີຍຄືກັນ ນັ້ນແຫຼະ. ເຖິງວ່າແສງສີໃດກໍຊ່າງ ຢ່ານຳເຂົ້າມາຄິດວ່າຄືຫຍັງ ຊິເປັນແສງຜີພຸ້ງໃຕ້ພຸ້ງເໜືອ ແສງເພັດ ຊິເປັນແສງ ແລ້ວແຕ່ຊິໃສ່ຊື່ມັນດອກ. ກໍຊິໃສ່ຊື່ມັນເຮັດຫຍັງ ຄືບໍ່ເຫັນຊື່ໆ ແມ່ນບໍ່? ນັ້ນຊິໃສ່ຊື່ ບາງຄັ້ງເຮົາກໍຕອບເພື່ອວ່າໃຫ້ຖິ້ມຊື່ໆເດ້. ຄືຈັ່ງຢູ່ຈັງຫວັດເລີຍຈັ່ງຊີ້ ບັກໃຫຍ່ເປັນຄືດວງຈັນເຕັມດວງ ແຕ່ວ່າມັນເຄື່ອນມາໃກ້ ສົດໃສສະຫວ່າງ ແບບບໍ່ໄດ້ຢ້ານນະ ລອຍມາໃກ້ໆ ສຳຜັດລົມພຸ້ນເດ້ ແຕ່ວ່າແຈ້ງແບບດວງຈັນ ບໍ່ແມ່ນແຈ້ງແບບດວງອາທິດ ຈັ່ງຊີ້ມາ ເຄື່ອນໄປເຄື່ອນມາ ເຄື່ອນມາເຄື່ອນໄປ ວູບເຂົ້າມາໃກ້ໆ ແມ້ກະທັ່ງວ່າເຮົາເອົາມືນີ້ເຂົ້າໄປຢູ່ໃນດວງນັ້ນໄດ້ເລີຍນະ ເຮົາກໍອອກມາຈັ່ງຊີ້ ແຕ່ເຮົາບໍ່ຄິດເດ້ ຖ້າຄິດບໍ່ໄດ້ ໄປເລີຍ. ເອົາມືເຂົ້າໄປ ມັນກໍບໍ່ເປັນດວງ ມັນກໍບໍ່ມີຫຍັງສຳຜັດໄດ້ ແຕ່ວ່າມັນເປັນແສງ ເອົາມືນີ້ພາເຂົ້າໄປທາງໃນໄດ້ເລີຍນີ້ ມາ ແຕ່ຄວາມຮູ້ສຶກເຮົາຢູ່ພີ້ ຢູ່ຫົວພີ້ ຢູ່ພີ້ ເຂົ້າໃຈບໍ່ລະ? ແຕ່ກໍເອົາມືສຸບເຂົ້າໄປ ຈັບເບິ່ງ ກໍບໍ່ມີຄວາມຮູ້ສຶກຫຍັງດອກ ແຕ່ວ່າຮູ້ສຶກໂຕນີ້ຢູ່ເໝືອນເດີມ ມັນກໍເຄື່ອນໄປເຄື່ອນມາ ແລ້ວກໍຄ່ອຍລອຍໄປ ແລ້ວຂຶ້ນໄປຖ້ຳຜາບິງ ແລ້ວກໍຫາຍໄປໃນຖ້ຳຜາບິງນະ. ໂຕນີ້ກໍເຫັນຢູ່ສອງສາມຄັ້ງ ແລ້ວກໍແລ້ວໄປ ບໍ່ໃຫ້ຄ່າອີ່ຫຍັງມັນ ນັ້ນແຫຼະ ຖ້າບອກຊື່ໃຫ້ຄ່າ ກໍຊິມາຖາມກູອີກລະບາດນີ້ເນາະ. ບໍ່ຕ້ອງໃຫ້ຊື່ ບໍ່ຕ້ອງໃຫ້ຄ່າ ມັນແຕ່ວ່າຮູ້ເຫັນຊື່ໆກໍແລ້ວໄປ. ນີ້ຄືເໝືອນດວງຈັນເປະ ອັນນີ້ເໝືອນອີເກິ່ງເປະເລີຍ ແຕ່ວ່າບໍ່ໄດ້ເປັນລາງໆແບບອີເກິ່ງ ເຂົ້າໃຈບໍ່? ບໍ່ໄດ້ມີຮູບກະຕ່າຍຊົມຈັນ ອັນນີ້ບໍລິສຸດເລີຍ ເອົາມືເຂົ້າໄປກໍອອກມາໄດ້. ນີ້ກໍແບບໜຶ່ງ ແຕ່ວ່າເຮົາບໍ່ໃຫ້ຊື່ ເຮົາບໍ່ໃຫ້ຄ່າ ເຮົາບໍ່ຄິດວ່າຄືຫຍັງເປັນຫຍັງ ລາຍດີຜີຄົນກໍຊ່າງ ລອຍເລື່ອນໄປເລື່ອນມາ ແລ້ວກໍເຂົ້າໄປ. ຄັ້ງທີສອງກໍ ມື້ທີສອງກໍມາອີກ ອອກມາໃຫ້ເຫັນເລີຍ ທີແລກບັກໃຫຍ່ເລີຍ ເປັນດວງຂຶ້ນເທິງພູເຂົານັ້ນແຫຼະ ແລ້ວກໍຄ່ອຍ ທີແລກບັກໃຫຍ່ເດ້ ບາດມາຫາເຮົາຄ່ອຍນ້ອຍລົງ ນ້ອຍລົງ ນ້ອຍລົງ ກໍເໝືອນເດີມ ກໍມາສຳຜັດລົມໝູ່ນີ້ແຫຼະ ແລ້ວກໍເບິ່ງຊື່ໆ ບໍ່ຈັບບາດນີ້ ເບິ່ງທຳມະດາ ກໍວົນອ້ອມ ແລ້ວກໍລອຍໄປທາງຫຼັງກໍຫຼຽວເຫັນ. ເຮົາບໍ່ໄດ້ແງກນຳເດ້ ແຕ່ວ່າມັນຍັງເຫັນ ນັ້ນແຫຼະ ເຮົາບໍ່ແງກ ບໍ່ງວກ ໄມ່ອວຍຕາມ ເນາະ ພາສາຈີນ ຮູ້ຈັກອວຍບໍ່ບຸແລ້ວ ບໍ່ອວຍຕາມ ບໍ່ແງກ ບໍ່ແງະ ບໍ່ຫັນຫຼັງນຳ ມັນຍັງເຫັນ ນີ້ ນັ້ນ ເຫັນເຖິງສາມຄັ້ງພຸ້ນລະ ແບບນັ້ນ ເໝືອນດຽວກັນກັບດວງຈັນເປະ ແຕ່ວ່າບໍ່ມີດ່າງ ບໍ່ມີລອຍດ່າງນະ ບໍ່ມີລອຍດ່າງລອຍລ້າວ ບໍ່ມີຫຍັງ. ເອົາມືສຸບເຂົ້າໄປ ມັນກໍສຸບໄປທຳມະດາ ກໍບໍ່ໄດ້ມີອີ່ຫຍັງ ນັ້ນແຫຼະ ນີ້ຄືບໍ່ຄິດນະ. ບາງຄັ້ງກໍເປັນແສງສະຫວ່າງແບບລັກສະນະປະກາຍພຶກ ຮຽກວ່າ ວູບວາບ ວູບວາບມາແມ່ນ ຈັ່ງຊີ້ກໍມີ ຂຽວມັ້ງ ເຫຼືອງອຳພັນມັ້ງ ແດງສົ້ມ ຫຼາຍແບບທີ່ມາ ນັ້ນແຫຼະ ແຕ່ວ່າບໍ່ຄິດຈັກແບບ. ບາງຄັ້ງເຮົາເດີນຈົງກົມ ຍ່າງກັບໄປກັບມາ ເປັນລູກນ້ອຍໆ ເທົ່າໂປ້ມື ເທົ່າໂປ້ຕີນ ເທົ່າກຳປັ້ນ ລອຍສວຍງາມ ແຕ່ຊິເວົ້າເລື່ອງສວຍງາມ ມັນຫຼາຍສີ ລະຍິບລະຍັບສວຍງາມ ລຽງກັນ ອອກມາລັກສະນະເໝືອນຫິ່ງຫ້ອຍຫຼາຍຕົວ ວັບ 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 ຫັ້ນນະ ລຽງລອຍອ້ອມໂຕ ຈົນວ່າເຮົາເກີດຄວາມເຄີຍຊິນກັບສິ່ງວ່າ ເຖິງກັບຈັບເບິ່ງກໍມີ ບາງຢ່າງກໍເປັນກ້ອນຄືລູກແກ້ວ ເອົາວາງໄວ້ ຕໍໄມ້ ບາງທີກໍຈັບໄວ້ ມັນບໍ່ມີຕໍໄມ້ ກໍນັ່ງລົງວາງໄວ້ຂ້າງໆ ຈັບປຶບ ກາຍເປັນລູກແກ້ວທຳມະດາ ວາງໄວ້ ແລ້ວກໍບໍ່ຄິດໄປຕໍ່ ເພາະຄວາມຮູ້ສຶກເຮົາຢູ່ພີ້. ນັ້ນແຫຼະ ແບບນີ້ກໍມີ ນ້ອຍໆ ທໍ່ນິ້ວກ້ອຍນີ້ ຂຽວ ເຫຼືອງ ແດງ ດຳກໍມີ ບໍ່ແມ່ນດຳເຊີງດຳແບບນັ້ນດອກ ນັ້ນແຫຼະ ເໝືອນກັບມ່ວງເຂັ້ມນາ ບໍ່ແມ່ນດຳປຶດນາ ບໍ່ແມ່ນດຳປີໆເດ້ເນາະ ຕາຈິນ ມັນດຳປືໆເດ້ ມັນອອກຂຽວນິນໆ ຊິວ່ານັ້ນລະ ຊິວ່າດຳກໍບໍ່ແມ່ນທັງໂດຍເຕັມໆ ແຫຼະ ນັ້ນແຫຼະ ວາງໄວ້ຊື່ໆ. ນີ້ໝາຍເຖິງຊິເວົ້າໃຫ້ຟັງນີ້ ບໍ່ແມ່ນໃຫ້ໄປເວົ້າເອົາສິ່ງປະຫຼາດນີ້ ເວົ້າໃຫ້ວາງ ເວົ້າບໍ່ໃຫ້ຄ່າມັນວ່າມັນຄືຫຍັງເດ້. ຢ່າຄິດວ່ານີ້ຄືຫຍັງ ຄືລູກແກ້ວພະຍານາກບະ ວ່າເດ້ເນາະ. ລູກແກ້ວຕາແມວເດັກນ້ອຍຫຼິ້ນດີໆນີ້ລະ ບໍ່ຕ້ອງພະຍານາກພະຍາເນກໄປທາງໃດດອກນະ. ແລ້ວກໍບໍ່ມີຄຸນວິເສດອີ່ຫຍັງໃດໆທັງສິ້ນນະ ຄືບໍ່ໃຫ້ຄ່າກັບທຸກຢ່າງເລີຍທີ່ປາກົດຂຶ້ນ. ນີ້ກຳລັງເວົ້າເຖິງເລື່ອງໂອກກັນຕິກາປີຕິ ແສງສະຫວ່າງໄດ້ເກີດຂຶ້ນແລ້ວ ບໍ່ແມ່ນແຄ່ນັ້ນນາ ບໍ່ແມ່ນແຄ່ແລັບໆ ຟ້າແລບແລັບໆຢູ່ຂ້າງຂອບຕາເຮົານີ້ ຫຼືແລັບໆຢູ່ທາງໜ້າ ຫຼືເປີດໄຟແປັບຂຶ້ນແຄ່ນີ້ ແຕ່ກໍບໍ່ຕ້ອງໃຫ້ຄ່າຈັກຢ່າງ. ແສງຍິ່ງກວ່ານັ້ນອີກ. ຊິວ່າຫຍັງ ເວລາມັນນິ່ງເຂົ້າໄປຈິງໆແລ້ວ ຮຶບ ໂລ່ງ ສະຫວ່າງໄຮ້ເງົາ ຫາປະມານໄມ່ໄດ້. ອັນນັ້ນກໍເປັນ ມັນບໍ່ໄດ້ຮູ້ເມື່ອໂຕດອກໂຕນັ້ນ ຕອນທີ່ມັນເປັນໂຕນັ້ນ ແຕ່ຕອນຮູ້ສຶກໂຕນີ້ກໍຢ່າງໜຶ່ງນະ ຕອນນັ້ນມັນເຂົ້າฌານ ມັນເຂົ້າຂອງມັນດອກອັນນັ້ນ ມັນແອບເຂົ້າເອງ ລອຍເຂົ້າເອງ ມັນເຜີເຂົ້າໄປ. ນັ້ນແຫຼະ ໂຕທີສີ່ບໍ່ຕ້ອງໄປສົນໃຈມັນ ເອົາໜຶ່ງ ສອງ ສາມ ພໍ. ນີ້ຊິແກ້ສະເພາະໜຶ່ງ ສອງ ສາມ ເພາະວ່າມັນຊິມີສະຕິ ມັນມີຄວາມຄິດນຶກແຊກຊ້ອນເຂົ້າກັນໄດ້ ແຕ່ວ່າໂຕທີສີ່ມັນຕັດເຂົ້າຂອງມັນເອງດອກ ເອົາມາປ່ອຍໄວ້ອັນນັ້ນ ນັ້ນແຫຼະ. ມັນກໍເຂົ້າເລື້ອຍຢູ່ດອກ ວ່າມັນຊິມີກຳລັງໃຫ້ຊົງທີໜຶ່ງ ຊົງທີສອງ ຊົງທີສາມໄດ້ທັງນັ້ນ ແລ້ວກໍຢູ່ໄດ້ນານອີກນະ ແລ້ວກໍອີ່ມ ບໍ່ຄ່ອຍຫິວ ຄ່ອຍຢາກກິນຫຍັງ ຖ້າມັນເຂົ້າໄປແບບນັ້ນແລ້ວ ເປັນອາທິດສອງອາທິດ. ແຕ່ວ່າເຮົາກໍຊົງສອງ ຊົງສາມ ຊົງສອງ ຊົງສາມ ໂຕທີໜຶ່ງເຮົາບໍ່ ມັນກໍຜ່ານແລ້ວເນາະ ໂຕທີໜຶ່ງກໍດີ ຊົງສອງ ຊົງສາມ. ຖ້າຊິຊົງທີໜຶ່ງກໍຕອນເຮົາຄິດພິຈາລະນາໃຄ່ຄວນເດ້ ຟັງ ສອງ ໄມ່ມີຄວາມຄິດ ສາມ ຄວາມຄິດຜຸດຂຶ້ນເອງ ໜຶ່ງ ເວລາເຮົາຊິຄິດພິຈາລະນາ ແລະ ໃຄ່ຄວນບາງເລື່ອງ ໂດຍປະຕິດຈະສຸບາດ ອາການປີຕິເກີດຢູ່ນີ້ ແລ້ວເຮົາກໍໃຄ່ຄວນ ອະວິຊຊາຄືຄວາມບໍ່ຮູ້ຂອງເຮົາ ອະວິຊຊາຄືຫຍັງ? ສັນຍາຄວາມຮູ້ສຶກເກົ່າໆ ທີ່ມັນເຄີຍມີມາໄວ້ແລ້ວ ແຕ່ການໄຫນໆ ຫາປະມານບໍ່ໄດ້ ຄິດດີກໍຕິດດີ ແຕ່ເມື່ອຕິດດີແລ້ວ ເລວບໍ່ຈຳເປັນຕ້ອງຕິດ ມັນກໍຕິດຄືເກົ່າ ມັນຢູ່ໃນດີ. ຄວາມເຂົ້າໃຈຜິດຄິດວ່ານີ້ກໍໄລ່ໄປ ໄລ່ຂອງເຮົາເອງ ໃນເລື່ອງຂອງເຮົາເອງ ແຕ່ວ່າຄວາມຮູ້ສຶກໜ່ວງໆຢູ່ກາງຄິ້ວກາງໜ້າຜາກ ຫຼືຫົວເໝືອນເດີມ ເຖິງມັນຈະເຄື່ອນໄປລົງມາ ເຄື່ອນໄປລົງມາ ບາງຄັ້ງເຂົ້າເຕັມສະໝອງເລີຍ ເຢັນວາບເຂົ້າໄປເຕັມສະໝອງເລີຍກໍມີ ແຕ່ວ່າຄວາມຄິດຍັງພິຈາລະນາໃຄ່ຄວນໃນປະຕິດຈະສົມບາດ. ຄົນເຮົາເນາະ ເພາະວ່າມັນມີຄວາມຮັກ ມັນມີຄວາມປາດຖະໜາແລ້ວ ນີ້ກໍເປັນປະຕິດຈະສົມບາດເດ້ ຢາກວ່າລະ ເຫດແລະປັດໄຈທັງຫຼາຍໃຫ້ສັດເກີດໄວ້ແຕ່ເກີດ ເພາະວ່າເຮົາມັກເຂົາເປັນແບບນີ້ ເຮົາກໍຄິດນຶກປຸງແຕ່ງໄປແບບນີ້ແບບນີ້ ນີ້ເຮົາກໍຄິດໄປຂອງເຮົາ ໄລ່ໆໆ ເພາະວ່າເຮົາເຫັນສິ່ງນີ້ມັນເກີດຂຶ້ນແລ້ວ ກໍຕ້ອງມີສິ່ງນີ້ເກີດຕາມ ໄລ່ໄປ ໃຄ່ຄວນແລ້ວໃຄ່ຄວນອີກ ບໍ່ແມ່ນເທື່ອດຽວເດ້ ທີ່ເວົ້າມານີ້ ເປັນໝື່ນໆຄັ້ງພຸ້ນເດ້ ບໍ່ແມ່ນສ່ຳພວກເຈົ້າ 10 ເທື່ອຊິມາຖາມເດ້ ເປັນໝື່ນໆ ຈົນປະມານບໍ່ໄດ້ເລີຍ ອັນທີ່ວ່າກູໄລ່ຈັກເທົ່າໃດ ກັບໄປກັບມາ ກັບມາກັບໄປ ຊ້ຳໆຊາກໆ ເດີມໆນັ້ນແຫຼະ ກັບໄປ ເລື່ອງອັນເພິ່ນພາສາບາລີ ອະນຸໂລມ ແລະ ປະຕິໂລມ ກັບໄປພຸ້ນ ແລ້ວທັບຂຶ້ນຫຼັງ ເພາະມີຊາດ ຊະລາຈຶ່ງມີ ວ່າຊາດນັ້ນມາຈາກໄຫນໜໍ ຊາດກໍມາຈາກພົບ ພົບມາຈາກໄຫນໜໍ ນີ້ກໍໄລ່ມາ ໄລ່ຍ້ອນຫຼັງຂຶ້ນມາ ມາຫາອະວິຊຊາ ຈາກອະວິຊຊາໄລ່ໄປຫາຊາດ ຊະລາ ມໍລະນະ ນັ້ນແຫຼະ ໄລ່ຈາກຫຼັງຂຶ້ນມາ ຄວາມເກີດຂອງເຮົາມັນມາຈາກໃສ? ມັນມາຈາກພົບ ພົບມັນມາຈາກໃສ? ນັ້ນ ມັນມາຈາກອຸປາທານ. ອຸປາທານມາຈາກໃສ? ອຸປາທານມາຈາກຕັນຫາ. ຕັນຫາມາຈາກໃສ? ຕັນຫາມາຈາກເວທະນາ. ກໍໄລ່ຄືນຫຼັງເດ້ບັດນີ້. ເວທະນາມາຈາກໃສ? ມາຈາກຜັດສະ. ຜັດສະມາຈາກໃສ? ມາຈາກອາຍະຕະນະ. ອາຍະຕະນະມາຈາກໃສ? ນີ້ໄລ່ໄປ ເຫັນບໍ່ນີ້? ມາຈາກຮູບແລະນາມ, ນາມແລະຮູບ. ຮູບແລະນາມມາຈາກໃສ? ມາຈາກວິນຍານ. ວິນຍານມາຈາກໃສ? ມາຈາກສັງຂານ ຄວາມຄິດນຶກປຸງແຕ່ງຕ່າງໆ. ສັງຂານມາຈາກໃສ? ມາຈາກຄວາມບໍ່ຮູ້ ຄືອະວິຊຊາ. ອະວິຊຊາຄືຫຍັງ? ອະວິຊຊາຄືຄວາມສັນຍາ ຄວາມຮູ້ສຶກຂອງເຮົາ ທີ່ເຮົາບໍ່ຮູ້ສຶກໂຕເລີຍວ່າ ໃນຄວາມປາດຖະໜາທັງຫຼາຍທີ່ມັນຝັງເອົາໄວ້ແຕ່ປຸເລພົບຊາດໃດໄມ່ຮູ້ນະ. ນີ້ແຫຼະເອີ້ນວ່າປະຕິຈະສຳບາດ ປະຕິໂລມ ຈາກໜ້າມາຫຼັງ ຈາກຫຼັງໄປໜ້າ ອະນຸໂລມ ຮູ້ຈັກບໍ່? ບັດນີ້ໄລ່ຢ່າງລະອຽດເລີຍເດ້ ບໍ່ແມ່ນແຄ່ນີ້ເດ້. ຖືວ່າເພາະສັນຍາ ສັນຍາເຮົາຕີລວບເປັນອະວິຊຊານັ້ນເອງ. ໄລ່ໄປ ຈຶ່ງມີສັງຂານ ຈຶ່ງມີວິນຍານ ຈຶ່ງມີນາມຮູບ. ເພາະສັນຍາຈຶ່ງມີສັງຂານ ເພາະສັນຍາຈຶ່ງມີວິນຍານ ເພາະສັນຍາຈຶ່ງມີ ເຫັນບໍ່? ໄລ່ຄ່າວໆຊື່ໆ ຟັງຊື່ໆເດ້. ຈະເອົາລະອຽດເລີຍຢູ່ນີ້ 3 ມື້ກໍບໍ່ແລ້ວເດ້ນີ້ ຮູ້ຈັກບໍ່ນີ້? ເພາະສັນຍາຈຶ່ງມີນາມຮູບ ເພາະສັນຍາຈຶ່ງມີອາຍະຕະນະ ເພາະສັນຍາຈຶ່ງມີຜັດສະ ເພາະສັນຍາຈຶ່ງມີເວທະນາ ເພາະສັນຍາຈຶ່ງມີຕັນຫາ ເພາະສັນຍາຈຶ່ງມີອຸປາທານ ເພາະສັນຍາຈຶ່ງມີພົບ ເພາະສັນຍາຈຶ່ງມີຊາດ ຊະລາ ມໍລະນະ. ຊາດ ຊະລາ ມໍລະນະ ກໍມີຄວາມຕາຍເປັນທີ່ສຸດຢູ່ແລ້ວ. ຊາດ ແລ້ວກໍມີຊະລາ ເຖົ້າແກ່ໄປ ແລ້ວກໍຕາຍເປັນທີ່ສຸດຢູ່ແລ້ວ. ຖ້າເຮົາບໍ່ເກີດ ມັນກໍ ຖ້າເຮັດຈັ່ງໃດມັນຊິບໍ່ຕາຍ ມັນກໍບໍ່ເກີດ. ນີ້ກໍໄລ່ຄືນຫຼັງມາອີກເດ້ບັດນີ້. ຕ້ອງລະສັນຍາຈຶ່ງຈະບໍ່ເກີດ ຕ້ອງລະສັນຍາຈຶ່ງບໍ່ມີພົບ. ຖ້າເຮົາບໍ່ປຸງແຕ່ງສັນຍາ ພົບກໍເກີດຂຶ້ນບໍ່ໄດ້ ບໍ່ປຸງແຕ່ງສັນຍາ ກໍອຸປາທານເກີດບໍ່ໄດ້ ບໍ່ປຸງແຕ່ງສັນຍາ ຕັນຫາເກີດຂຶ້ນບໍ່ໄດ້ ບໍ່ປຸງແຕ່ງສັນຍາ ພະເວທະນາເກີດບໍ່ໄດ້ ບໍ່ປຸງແຕ່ງສັນຍາ ຜັດສະກໍເກີດຂຶ້ນບໍ່ໄດ້ ບໍ່ປຸງແຕ່ງສັນຍາ ແມ່ນຕາ ຫູ ຈະມູກ ລີ້ນ ກາຍ ໃຈ ຊິຮູ້ຊິເຫັນຫຍັງກໍໄດ້ ຖ້າບໍ່ປຸງແຕ່ງສັນຍາ ເວທະນາກໍເກີດບໍ່ໄດ້. ນີ້ກໍໄລ່ຄືນໄປຫາອາຍະຕະນະ ໄລ່ຄືນໄປ ໄລ່ໄປຫາພຸ້ນ ກໍເລີຍວ່າດັບສັນຍາ. ອໍ ນາ ໄລ່ໄປໄລ່ມາ ໄລ່ມາໄລ່ໄປ ປຶບເຂົ້າອີກ ຢູ່ໃນຄວາມສະຫວ່າງອັນຫາປະມານບໍ່ໄດ້ຫັ້ນລະ. ທີ່ເຂົາເຈົ້າວ່າແຈ້ງສະຫວ່າງຕ່າງໆນານາ ກໍແລ້ວແຕ່ສັບໃຜສັບມັນ ອັນນັ້ນເປັນເຂົາເຈົ້າຖ່າຍຄວາມຮູ້ສຶກອອກມາແຕ່ຕອນນັ້ນຊື່ໆ. ອອກມາອີກ ໄລ່ອີກເດ້ ບໍ່ໄດ້ຍອມງ່າຍໆເດ້ ຊັດຢູ່ພໍສ່ຳນັ້ນ ບໍ່ຮູ້ຈັກຫິວເຂົ້າຫິວນ້ຳເປັນເດ້. ແລ້ວຄວາມພຽນມັນມີເວລາ ມັນມີກຳລັງ ນັ້ນແຫຼະ ອິນຊີພະລະ ສັດທາພະລະກໍວ່າໄປເນາະ. ຈັ່ງຊັ້ນແລ້ວ ສັດທາທຳມະດາຄືຕັ້ງໃຈມຸ່ງໝັ້ນ ຍັງມີເຈດຕະນາຢູ່ ແຕ່ວ່າສັດທາໂຕນັ້ນນະ ສັດທາພະລະນີ້ ເປັນເອງ ເປັນແບບຮູ້ສຶກຮຶກເຫີມຂຶ້ນມາ ເວົ້າທີຫຼັງ ແຕ່ວ່າຕອນເປັນ ເປັນໄປເລີຍເດ້. ແລ້ວບໍ່ຈັກເມື່ອຍລັກລ້າເດ້ ເດີນຈົງກົມກໍເດີນຢູ່ຫັ້ນເທົ່າໃດມື້ກໍບໍ່ຮູ້ໂຕເອງຫັ້ນນະ. ບໍ່ຊັ້ນເຮົາຊິ ຕອນເຮົາລົງມານີ້ຖຽງເຂົາບໍ? ແມ່ງ ກູຜ່ານໄປ 2 ເດືອນ ກູບໍ່ຮູ້ສຶກໂຕເລີຍຕົວນີ້ນະ ບໍ່ຮູ້ສຶກເລີຍວ່າວັນທີເທົ່າໃດ ເດືອນປີຫຍັງ ເວລາຫຍັງ ບໍ່ຮູ້. ຍັງເຂົ້າໃຈວ່າມື້ວານນີ້ ເຂົ້າໃຈບໍ່? ເໝືອນກັບເຮົາລົງຈາກປ່າຈາກດົງມາ ເໝືອນມື້ວານນີ້ ຍັງຖຽງເຂົາວ່າເປັນມື້ວານນີ້ຢູ່. ສົມມຸດວ່າເຮົາລົງຫັ້ນເດືອນກຸມພາ ລົງມາເດືອນກຸມພານີ້ ມັນຊິເປັນມີນາແລ້ວເດ້ ຈັ່ງຊີ້ ບາງແທ້ມັນບໍ່ແມ່ນ ເມສາ ພຶດສະພາ ມິຖຸນາແລ້ວ ພຸ້ນນະ ກວ່າຊິຟື້ນຄືນຕົວນັ້ນມາໄດ້ກໍພໍແຮງຫັ້ນນະ. ແຕ່ກໍບໍ່ໄດ້ຄິດຍາກບັກຊະນະເດ້. ນັ້ນແຫຼະ ເປັນລັກສະນະນັ້ນ ນີ້ ອາໄສພິຈາລະນາເຊິ່ງເຫດ ແລະ ປັດໄຈທັງຫຼາຍ ທີ່ຕົວເອງວຽນວ່າຍຕາຍເກີດເດ້. ເມື່ອຮູ້ຕົວເອງແລ້ວກໍຮູ້ຜູ້ອື່ນຫັ້ນແຫຼະ ມັນຊິໄປຮູ້ ມັນຊິໄປຍາກຫຍັງ? ເຈົ້າຂອງກໍເປັນຈັ່ງຊີ້ ຮູ້ໂຕແລ້ວ ຜູ້ອື່ນກໍເປັນເໝືອນກັນ ບໍ່ກ່ຽວກັບຍິງກັບຊາຍໃນຕັນຫາ ແມ່ນບໍ່ລະ? ຄວາມຢາກດຽວກັນ ຕັນຫາດຽວກັນ ພຽງແຕ່ເປັນໄປຕາມເຫດປັດໄຈໃນກຳຂອງໃຜຂອງມັນ ໂດຍຜູ້ຍິງ ໂດຍຜູ້ຊາຍຊື່ໆເດ້. ນັ້ນແຫຼະ ຈັ່ງວ່ານີ້ພຽງແຄ່ປະຖະມະຊານເດ້ ເຈົ້າບໍ່ນີ້ ທີ່ເວົ້າມານີ້ ຄວາມຮູ້ສຶກຕົວຍັງມີຢູ່ ຄວາມຄິດພິຈາລະນາໄປເລີຍ ນັ້ນແຫຼະ ເຈົ້າຊັດເຈນປານໃດອີກ? ພິຈາລະນາແບບໃດ? ພິຈາລະນາໃນອົງຊານທີ 1 ນັ້ນເອງ. ວິຕົກຄືການຄິດໃຄ່ຄວນພິຈາລະນາເລື່ອງໃດເລື່ອງໜຶ່ງທີ່ເຂົາກຳນົດຂຶ້ນມາ. ບໍ່ວ່າຊິເປັນເລື່ອງອະສຸພະກະຊ່າງ ເກສາ ໂລມາ ນະຂາ ທັນຕາ ຕະໂຈ ນີ້ ບໍ່ວ່າຊິຄິດພິຈາລະນາເລື່ອງນີ້ກະຊ່າງ ລວມຈົນເປັນທາດທັງສີ່ ລວມຈົນວ່າມີຊີວິດຢູ່ເປັນແບບນີ້ ເປັນທາດສີ່ ເປັນອາການ 42 ໄມ່ໃຊ່ອາການ 32 ເອົາຈົນວ່າມັນພັງ ຈົນວ່າມັນຂຶ້ນມາ ເກສາ ຜົມ ໂລມາ ຂົນ ນະຂາ ເລັບ ທັນຕາ ຟັນ ຕະໂຈ ໜັງ ມັງສັງ ເນື້ອ ໜັງ ຫາ ຮູ ເອັນ ອະທິ ກະດູກ ກະທີ່ເປັນແທ່ງ ຊີ້ນໃນກະດູກ ໄລ່ໄປ ແລ້ວແຍກອອກມາ ເນີ້ຍ ນີ້ 10 ຢ່າງນີ້ເປັນທາດດິນກໍວ່າ ນີ້ 12 ຢ່າງນີ້ເປັນທາດນ້ຳ ປິດຕັງ ນະວິ ໂສ ໂລຫິຕັງ ນ້ຳເລືອດ ເສໂທ ນ້ຳເຫື່ອ ເມໂທ ນ້ຳຂົນ ອະສຸ ທັນຕາ ວະສາ ນ້ຳລະເດ ໄລ່ຢູ່ພໍສ່ຳນີ້ເດ້ ກັບໄປກັບມາ ກັບມາກັບໄປໃນອະສຸພະນີ້ ຈົນວ່າມັດຕະເກ ມັດຕະລຸງຄັງ ກໍວ່າໄປ ນັ້ນແຫຼະ ໄລ່ໄປ ມູດຄູດ ລົງໄປຫາມູດຫາຄູດພຸ້ນລະ ເກີດເປັນພາບ ປຸບ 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 ເກສາ ຜົມ ໂລມາ ຂົນ ນະຂາ ເລັບນີ້ ເປັນພາບ ປຸບ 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 ອອກມາເລີຍເດ້ ກອງອອກໄປ ເປັນທາດດິນທາດນ້ຳ ກອບກາຍຂຶ້ນເປັນໂຕຮ່າງບຸກຄົນຂຶ້ນມາອີກ ແລ້ວຕອນທີ່ເຮົາໄລ່ນີ້ ຜົມກໍລົງໄປຢູ່ສ່ວນຜົມເປັນກອງ ເປັນກອງ ເປັນກອງ ກອງ ມັນກໍຕີລວບລວມກໍເປັນກອງດິນດຽວກັນ ເປັນກອງນ້ຳດຽວກັນນະ ກໍເປັນຮ່າງກາຍຈຶ່ງມີທາດລົມ ແລະ ທາດໄຟ ກໍວ່າໄປ ທາດລົມຫົກ ທາດໄຟສີ່ ລວມແລ້ວແມ່ນ 42 ນີ້ຄືຄົນເປັນນະ ໄລ່ຂອງເຈົ້າຂອງນີ້ແຫຼະ ທຸກຄົນ ທຸກຄົນເໝືອນກັນໄປລະບາດ ນັ້ນແຫຼະ ນີ້ຮຽກວ່າຕອນທີ່ເຮົາພິຈາລະນາ ພິຈາລະນາຕອນເປັນຈັ່ງຊີ້ ຕອນຢູ່ພຽງແຄ່ປະຖະມະฌານ ເອົາອາການປີຕິມາຢືນຢັນໄວ້ ນຶກໄປຂອງມັນເປັນອາລົມດຽວ ຕັ້ງໝັ້ນຢູ່ໃນອາລົມດຽວ ຈັກບັດນີ້ເປັນສະມາທິ ມັນຕັ້ງໝັ້ນຢູ່ໃນເລື່ອງດຽວ ວິຕົກໝາຍເຖິງການພິຈາລະນາໃຄ່ຄວນ ວິຈານສະເພາະ ສະເພາະເລື່ອງ ຈັກບັດ ນັ້ນແຫຼະ ປີຕິມີຢູ່ແລ້ວ ນັ້ນແຫຼະ ບໍ່ຕ້ອງເວົ້າ ສຸກເອກະຄະຕາ ມັນເລີຍສຸກໄປແລ້ວນະ ໄລ່ຢູ່ຈັ່ງຊັ້ນ ແລ້ວຂຶ້ນຢູ່ກັບຄວາມພຽນຂອງເຮົາ ທີແລກກໍຫຍາບໆ ຂີ້ຄ້ານແດ່ ເຮັດແດ່ ໝັ່ນແດ່ ລາງເທື່ອກໍຄິດເຖິງ ຫາກູຕາຍ ຕ້ອງບໍ່ຕົກນະລົກບໍ່ ກໍລຸກແກ່ງຂຶ້ນມາເດີນຈົງກົມແດ່ຈັກ 3 ນາທີ ໄປນອນ 3 ຊົ່ວໂມງ ລາງເທື່ອກໍລຸກຂຶ້ນມາອ່ານໜັງສືແດ່ຈັກ 2 ນາທີ ນອນ 8 ຊົ່ວໂມງ ກໍຄ່ອຍດຶງກັນໄປລາກກັນມາ ພໍສ່ຳນີ້ລະເວີຍ. ນັ້ນແຫຼະ ນີ້ພຽງເຮົາບໍ່ຫາຕັ້ງ ທີ່ບອກວ່າບໍ່ຈຳເປັນຕ້ອງໄປເຖິງວ່າຊານເລິກໆເຂົ້າ ອັນນັ້ນເລິກໆລິກໆຫຍັງດອກ ບໍ່ເລິກບໍ່ເລິກ ອີຫ່າມັນຫຍັງລະ ຢູ່ຈັ່ງຊີ້ລະ ກາງໆນີ້ລະ ຫຍັງວ່ານີ້ ບາດມັນຊິເຂົ້າ ມັນເຂົ້າເອງດອກ ປ່ອຍມັນ ຕັດມັນ ມັນເຂົ້າ ມັນດັບປຶບ ສະຫວ່າງຈ້າ ບໍ່ແມ່ນແສງເດ້ ຮູ້ຈັກບໍ່? ບອກບໍ່ໄດ້ ເຂົ້າໄປຕົງນັ້ນແລ້ວ ເຮົາກໍບໍ່ຮູ້ຈັກວ່າມັນຊິຊື່ວ່າຈັ່ງໃດກໍຊ່າງ ຫີແມງດອກ ນັ້ນແຫຼະ ບໍ່ແມ່ນຂອງລຶກລັບ ບໍ່ແມ່ນຫຍັງຊິເຮັດຍາກປານນັ້ນ ນີ້ຄິດໄປນຳ ແຕ່ວ່າມີຄວາມຮູ້ສຶກໂຕໄປນຳ ໂດຍເອົາອາການປີຕິທີ່ມາໄວ້ໜ້າຜາກກໍຕາມ ຫົວກໍຕາມ ຕອນທີ່ເຮົາພິຈາລະນາຢູ່ນີ້ ຕອນທີ່ເຮົາພິຈາລະນາເລື່ອງເກສາ ໂລມາ ນະຂາ ທັນຕາ ຕະໂຈ ຢູ່ນີ້ ເນຍ ພິຈາລະນາໄປນີ້ ບາງທີຄວາມຮູ້ສຶກຢູ່ກາງໜ້າຜາກກໍຂຶ້ນຫົວ ຮູ້ຈັກບໍ່? ກະແຄ່ຄວາມຮູ້ສຶກ ບໍ່ໄດ້ກຸມມັນລົງມາເດ້ ຄວາມຄິດບໍ່ໃຫ້ແຊກຊ້ອນກັນເລີຍນີ້ ບໍ່ຂັດແຍ່ງ ບໍ່ຂັດມ້າງກັນ ຄິດເລື່ອງດຽວຄືເກົ່າ ຄວາມຮູ້ສຶກທາງກາຍກໍຂຶ້ນມາຢູ່ນີ້ ບາດລົງມາອົກກໍຢູ່ ບາງທີມັນໄຫຼໄປກະຕຸກຕາມເນື້ອຕາມໜັງ ຕາມແຂ້ງຕາມຂາ ສາລະພັດແຕ່ຊິເປັນ ບາງທີໃນການຄິດແຊກຊ້ອນຢ່າງອື່ນ ມີໂຍກ ມີສັ່ນ ມີສ່າຍອີກ ກໍໃຊ້ຄວາມຮູ້ສຶກຢຸດ ຢຸດຄວາມຮູ້ສຶກ ບໍ່ໄດ້ໃຊ້ຄວາມຄິດ ຮູ້ຈັກບໍ່? ອັນນັ້ນແຫຼະ ຈັ່ງວ່າເຮັດໄປ ວິຕົກກໍໂດຍການພິຈາລະນາໃຄ່ຄວນ ນະ ເລື່ອງໃດເລື່ອງໜຶ່ງ ຄຳວ່າເລື່ອງໃດເລື່ອງໜຶ່ງ ສ່ວນມາກກໍຄືອະສຸພະນະ ອະສຸພະ ໄຫຼໆເຂົ້າໄປ ຈົນເຖິງວ່າແຊກຊ້ອນເຂົ້າໄປຕາມເສັ້ນເອັນ ແມ້ກະທັ່ງເສັ້ນເລືອດ ເຂົ້າໄປແມ້ກະທັ່ງໃນເສັ້ນເລືອດ ນັ້ນແຫຼະ. ທີແລກກໍໃສ່ຈິນຕະນາການຢູ່ທີແລກ ແຕ່ຕອນນີ້ບໍ່ໄດ້ໃສ່. ມືເຮົາຢູ່ດີໆ ແຕ່ວ່າເຮົາຈິນຕະນາການເຂົ້າໄປວ່າມັນເປັນກະດູກ ເຮົາເຫັນແຕ່ກະດູກເອົາກໍໄດ້ຈັ່ງຊີ້ນະ. ນັ້ນແຫຼະ ນີ້ ໄລ່ເຂົ້າໄປຕິບາດນີ້ ຂະໜາດນັ້ນແຫຼະ. ແຕ່ເຮັດໄປເລື້ອຍໆດອກ ບໍ່ແມ່ນຊິເອົາເທື່ອດຽວໃຫ້ມັນໄດ້ເລີຍດອກ. ຍັງວ່າມັນ 30 ກວ່າປີແລ້ວ ລົ້ມລຸກຄຸກຄານ ເຮັດຫຼິ້ນໝັ້ງ ເຮັດກິ່ງໝັ້ງ ຂີ້ຄ້ານໝັ້ງ ນອນໝັ້ງນັ້ນແຫຼະ. ເວົ້າເລື່ອງຂອງເຈົ້າຂອງນັ້ນແຫຼະ. ເຮັດໄປໝັ້ງ ບໍ່ເຮັດໝັ້ງ. ສາລະພັດເຮັດ ບາດຊິເຮັດກໍເຮັດໄປ ບາດບໍ່ເຮັດກໍບໍ່ເຮັດເລີຍນະ. ແຕ່ວ່າບໍ່ເຄີຍຂາດເດ້ ແຕ່ລະມື້ນີ້ ຢ່າວ່າລະ ບໍ່ມີການເວັ້ນມື້ ບໍ່ມີການເວັ້ນມື້ຈັກມື້ ແຕ່ວ່າວັນລະເລັກວັນລະນ້ອຍ ບາງວັນກໍມາກ ບາງວັນກໍນ້ອຍ ແຕ່ວ່າໄມ່ເຄີຍຂາດສັກວັນ ນັ້ນແຫຼະ ບໍ່ເຄີຍຂາດ 30 ປີແລ້ວລະ. ຕອນນີ້ບໍ່ເຮັດແມ່ງຫຍັງ ໂລດ ຖ້າດ່າລະຄົນເທົ່ານັ້ນແຫຼະເນາະ ບໍ່ເຮັດຫຍັງ ບໍ່ມີລົມພ້ອມ ບໍ່ຈັບລົມ ແຕ່ຄວາມຮູ້ສຶກເລື່ອງຫຍັງ ມັນກໍມີຢູ່ໃນນີ້ແຫຼະ ຈັ່ງຊັ້ນແຫຼະ ແລ້ວແຕ່ມັນຊິເປັນ ຮູ້ກັບມັນເບິດທຸກຢ່າງນະ ແຕ່ວ່າບໍ່ໄປຄິດສະຫຼຸບໃດໆໃຫ້ມັນທັງສິ້ນ ໃນສິ່ງທີ່ຕາເຫັນ ຫູໄດ້ຍິນ ຈະມູກໄດ້ກິ່ນ ເຫັນຫຍັງກໍຊ່າງ ນີ້ພູດເຖິງວ່າເຮົາໃຊ້ແຄ່ພຽງປະຖະມະຊານ ຖ້າເຮົາບໍ່ໃຊ້ ເຮົາກໍໄປທີ່ສອງເທົ່ານັ້ນ ຫຼືທີ່ສາມເທົ່ານັ້ນ ເຂົ້າໃຈບໍ່ນີ້? ທີ່ສອງມັນບໍ່ມີຄວາມຄິດອີ່ຫຍັງ ແຕ່ວ່າຮູ້ສຶກໂຕຢູ່ນີ້ ເວລາຍ່າງຫຼິ້ນໄປຫັ້ນໄປນີ້ກໍຕາມ ກໍຢູ່ໃນນີ້ ຢູ່ໃນນີ້ ຢູ່ໃນນີ້ ພູດເຖິງວ່າຄົນທີ່ຝຶກເດ້ ຕອນທີ່ ສຳລັບຕົວເອງຕອນນີ້ ຍ່າງຊື່ໆ ຈັກບໍ່? ພໍເວົ້າຫຍັງກໍເວົ້າໄປຊື່ໆ ບໍ່ຄືຕອນເຮົາຄວບຄຸມຄວາມຮູ້ສຶກຕົນເອງ ຕອນນັ້ນໃຫ້ຢູ່ໃນຄວາມຮູ້ສຶກ ເຫັນຕົ້ນໄມ້ ເຫັນເຊື້ອຟືນສາຍໄຟ ເຫັນຄົນ ເຫັນໝູໝາກາໄກ່ ໄດ້ຍິນໄດ້ຟັງເລື່ອງລາວຕ່າງໆ ຄົນຖົກຄົນຖຽງກັນ ຄວາມນັ້ນຄວາມນີ້ ຕອນທີ່ເຮົາຄືຕັ້ງໃຈຢູ່ ບໍ່ອອກ ບໍ່ຄິດອອກຈາກຄວາມຮູ້ສຶກໃນກາຍ ເຂົ້າໃຈບໍ່? ຕອນນັ້ນນີ້ເວົ້າລຳດັບຂັ້ນໃຫ້ທຸກຄົນວ່າ ບາງຄົນອາດຊິຢູ່ໃນຂັ້ນວ່າ ຍ່າງໄປກໍເກີດອາການປີຕິ ນິ້ມນວນຂຶ້ນໜ້າຜາກ ຫຼືກາງຫົວໄດ້ແລ້ວ ແຕ່ວ່າສິ່ງທີ່ເຮົາກໍແງກພຸ້ນແງກພີ້ ຫຼຽວພຸ້ນຫຼຽວພີ້ຢູ່ ເຫັນຢູ່ ແຕ່ວ່າບໍ່ນຳເຂົ້າມາຄິດນີ້ແໝ ເພາະວ່າເຮົາຢູ່ໃນຄວາມຮູ້ສຶກດຽວນີ້ ນັ້ນແຫຼະ ເອີ້ນວ່າ ມັນກໍຄ່ອຍໆມີກຳລັງຂອງມັນເອງ. ຄຳວ່າຕົວທີສາມ ສຸກເອກັກຕາ ໝາຍເຖິງມັນສະຫງົບ ຄວາມຄິດເຈົ້າຂອງທີ່ຕັ້ງໃຈຄິດມັນຊິບໍ່ມີ ຈັກບໍ່ນີ້ ຫຼືວ່າສຸກເອກັກຄະຕາ ສະຫງົບ ແບບຄວາມຄິດເຈົ້າຂອງບໍ່ມີນີ້ແໝ ບໍ່ແມ່ນບໍ່ມີສຽງເດ້ ບໍ່ແມ່ນງຽບແບບບໍ່ມີສຽງລົມ ສຽງນົກ ສຽງກາ ສຽງຄົນເວົ້າເດ້ ແຕ່ວ່າຄວາມຄິດຂອງເຮົາມັນບໍ່ມີ ບໍ່ມີເຈດຕະນາຕົວໃດແລ້ວນະ ເພິ່ນເລີຍເອີ້ນວ່າສຸກເອກັກຄະຕາ ນັ້ນແຫຼະ ຈັ່ງຊັ້ນ ຝຶກໄປເລື້ອຍ ໜຶ່ງກັບສອງ ຖ້າຊິນຊຳນານດີແລ້ວ ສາມມັນກໍຊິເປັນໄປເອງ ສີ່ມັນກໍເປັນໄປເອງດອກ. ເຮົາຂໍໃຫ້ທຸກຄົນເຮັດໃຫ້ຊຳນານໃນທີໜຶ່ງນັ້ນແຫຼະສາກ່ອນ. ຢືນເດີນນັ່ງນອນ ນອນທ່າໃດກໍໄດ້ ນອນກອດເຂົ່າກໍໄດ້ ນອນແບບໃດກໍເອົາເຖາະ ເຮັດໄປເຖາະ ຂອງເຮົາເຮັດທົດລອງເບິດນັ້ນແຫຼະ ຫຼືແມ້ກະທັ່ງການຫຼິ້ນກັບອາການປີຕິຕ່າງໆ ເຮົາກໍຍັງທົດລອງເບິດ. ເຮັດເປັນຕາເປັນເນນພຸ້ນເດ້ ອັນ ມັນໝູນນີ້ ຮ່າງກາຍມັນໝູນນີ້ ຂຶ້ນແມ່ງຖາດນີ້ ເຫັນບໍ່ ເຂົາສົ່ງເຂົ້າກັນນີ້ ຖາດທີ່ເຂົານີ້ ຂຶ້ນນັ່ງເທິງໆ ນັ່ງໝູນອີ່ຫຼີເວີຍ ຄວງລວງ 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 ໝູນຢູ່ຫັ້ນແຫຼະ ມັນຊິຕົກຈົນຈັບໄວ້ຈັ່ງຊີ້ພຸ້ນຕົວະ ນັ້ນຖາດນັ້ນ ເອົາເລີຍວ່າ ບັດຊິຢຸດກໍໃຊ້ຄວາມຮູ້ສຶກຢຸດໄດ້ແນ່ ຕົວນີ້ກໍຮູ້ນະ ໂອ້ຍ ເຮັດໄປເບິດນັ້ນແຫຼ້ວ ເອົາຮອດກະໂປຕົວະ ແຕ່ກີ້ມັນມີອັນ ໝາກພ້າວເຂົາຕັດເຄິ່ງຫັ້ນນະ ໄວ້ຖ້າຖູແປ້ນສາລາແຕ່ກີ້ນັ້ນນະ ແຕ່ຕົວນັ້ນກໍຍັງເອົາຕັ່ງຂຶ້ນມາຕັ້ງໃສ່ຕົວະ ໝູນຄືບັກຂ່າງຕົວະ ທີແລກມັນດຶກດັກດຶກດັກເດ້ ເຂົ້າໃຈບໍ່ນີ້? ເຮົາເອົາຕັ່ງ ເຮົາເອົາຕັ່ງງຸບໃສ່ມັນ ຂາມັນບໍ່ເຖິງພື້ນພຸ້ນນະ ອະທິບາຍປານນັ້ນ ມັນຊິບໍ່ເຂົ້າໃຈຢູ່ບໍ່? ຂາຕັ່ງມັນບໍ່ເຖິງພື້ນດອກ ເພາະໝາກພ້າວມັນໜ່ວຍໃຫຍ່ຢູ່ຕະກີ້ ຢຽບແລ້ວກໍຈັບຄືໄວ້ ຈັ່ງວ່ານີ້ ແລ້ວກໍເບິ່ງກະນຳ ມັນໝູນບໍ່ນອນ ມັນກໍຄ່ອຍໝູນ ຄ່ອຍໝູນ ຄ່ອຍໝູນ ປ່ອຍມືໄດ້ບາດນີ້ ໝູນອີ່ຫຼີເວີຍ ແຕ່ວ່າບໍ່ວິນ ບໍ່ວິນ ບໍ່ເມົາແໝ ຫ້ວຍ ເຮັດໄປເບິດເດ້ ລອງເຄື່ອນໄປຈັ່ງຊັ້ນ ມ່ວນຮິວໆຢູ່ຜູ້ດຽວຕົວະ ທຳມະດາບໍ່? ຫຼວງປູ່ຫຼວງຕາ ໂອ້ຍ ໝາສີແມ່ງເດ້ ຍາມໃດມຶງຊິໜີຈາກກູ ລາວສູນ ລາວເບິດຄຳຊິເວົ້າ ມີເບິດແລ້ວ. ມ່ວນສ່ຳຕົວະ ແກ້ງເພິ່ນເສີຍແລ້ວ. ແກ້ງເພິ່ນເສີຍ ເຮັດໄປ ຫຼິ້ນໄປລະ. ຕາກີ້ເປັນເນນເດ້ມັນ ເຮັດເປັນຕາເປັນເນນໝົດເດ້ແນວມື້ນີ້ ແລ້ວເຮັດໄປເບິດ. ເປັນຫຍັງຄືສອນແຕ່ລະຄົນລອງຝຶກຫຼິ້ນແປກໆ ກະດາດອອກຈາກຜ້າ ຫຼືເອົາສິ່ງຂອງອອກຈາກຜ້າ ແມ້ກະທັ່ງເອົາຕົວເອງອອກໄດ້ ແມ້ກະທັ່ງຕົວເອງ ຈົນເຖິງທີ່ສຸດວ່າເອົາຕົວເອງທະລຸກຳແພງໄດ້ ເດີນຜ່າເສົາໄຟຟ້າກໍໄດ້ ເສົາໄມ້ມື້ນີ້ກໍໄດ້ ເຮືອນຊານໄດ້ນັ້ນລະ. ແມ້ກະທັ່ງກຳນົດຕົວເອງ ເພື່ອຊິໄປຢູ່ອີກຈຸດໃດທີ່ໃດທີ່ໜຶ່ງກໍໄດ້. ຝຶກໄປແຕ່ທີແລກ ແຕ່ເອົາກະດາດອອກຈາກຜ້າພີ້ ຮູ້ຈັກບໍ່? ລ້ວນແລ້ວແຕ່ເປັນການຊົງຊານຈະເລີນຊານ ລ້ວນແລ້ວແຕ່ເປັນການຝຶກຈິດ ລ້ວນແລ້ວແຕ່ເປັນການຊົງອາລົມອັນເປັນກຸສົນ ຮູ້ຈັກບໍ່ນີ້? ຈິດຊິມີກຳລັງພວກນີ້ ຊິຮູ້ທັນຄວາມຄິດ ແລ້ວເຮັດໄປເຖາະ ຫຼິ້ນໄປເລື້ອຍໆ. ກະດາດອອກຈາກຜ້າແລ້ວ ເອົາປາກກາໃຫຍ່ຂຶ້ນ ໃຫຍ່ຂຶ້ນ ເອົາໝອນ ເອົາທ່ອນໄມ້ໄຜ່ ຫຼືສຸດທ້າຍແລ້ວເອົາເຂົ້າເອງພຸ້ນລະ. ເຮັດຕົວເອງອອກໄດ້ແລ້ວກໍເລີ່ມເຮັດໄປເລື້ອຍໆ ເຮັດແບບບໍ່ຕ້ອງເຄັ່ງຕ້ອງຄຽດ ມື້ໜຶ່ງມື້ໜຶ່ງກໍເຮັດແດ່ເລັກໆນ້ອຍໆໄປນາ. ກຳນົດຕົນເອງນີ້ ໄປຢູ່ໃນຖ້ຳພຸ້ນ ຈັ່ງຊີ້ນາ ກຳນົດຕົນເອງ ໄປຢູ່ໝ່ອງໃດໝ່ອງໜຶ່ງຫັ້ນແຫຼະ ທີ່ເຮົາຊິໃຫ້ມັນໄປຫັ້ນແຫຼະ. ສົມມຸດວ່າເຮົາຊິໄປຖ້ຳດອກຄຳຈັ່ງຊີ້ ແລ້ວເຮົາກໍລືມໄປ ເຂົ້າໃຈບໍ່ເດ້? ບໍ່ໄດ້ຄິດຈໍ່ໄປເດ້ ລືມໄປລະ ດຽວມັນກໍເພີບໄປເອງດອກ ມັນຊິໄປບາດເຜີນັ້ນແຫຼະ ຈັກບໍ່? ແຕ່ກັບມາກໍເຫັນເໝືອນເດີມ ວ່ານີ້ ເປັນຈັ່ງຊັ້ນ. ເປັນຫຍັງຄືໃຫ້ຝຶກແນວມື້ນີ້? ກໍຝຶກໄວ້ເຖາະ ສັກວັນໜຶ່ງພວກເຈົ້າຊິຈັບຈຸດຕັນຫາເຈົ້າຂອງໄດ້ ພວກເຈົ້າຊິວາງເອົາເອງໄດ້ດອກ ຫຼາຍໆຢ່າງນັ້ນແຫຼະ ຝຶກໄປ. ແລ້ວກໍເປັນຫຍັງຄືໃຫ້ຄືບພະຈັ່ງຊີ້ນາ ນີ້ເຮົາຄືບ ເຮົາຈຶ່ງຈັກໃນວິທີຂອງຕົນເອງ. ບໍ່ແມ່ນ ກໍຊິວ່າຄືບພະ ດຽວມັນຊິພາກັນເອົາໄປເຊັກພະ ມີຂອງຈິງຂອງປອມອີກລະ ຫາ ມັນຍັງໄປໃນທາງນັ້ນຢູ່ ໃຜກໍດີ. ກໍເລີຍວ່າ ພວກເຈົ້າທົດລອງກຳລັງຈິດເຈົ້າຂອງເອງວ່າຊິມີອານຸພາບບໍ່ເດີ. ບໍ່ແມ່ນພຸດທະຄຸນ ບໍ່ແມ່ນພຸດທານຸພາບ ແຕ່ວ່າອານຸພາບພະລັງຈິດເຈົ້າຂອງເອງເດີ ຕ້ອງເວົ້າດັກໄວ້ ບໍ່ຊັ້ນມັນເອົາໄປຫາເຮັດຕົວທີບ ໃຊ້ຊື່ວ່າຈັ່ງຊັ້ນຈັ່ງຊີ້. ເໝືອນເຂົາສວດຄາຖາມະຫາກິນຄວາມຄິດ ກໍວ່າພຸດທະຄຸນໂລດ ພຸດທະຄຸນຫາແມ່ງບໍ່ ມັນຊິເປັນຈັ່ງຊັ້ນ ຈັກບໍ່ລະ? ພຸດທະຄຸນກໍໄລ່ເບິ່ງອິຕິປິໂສພະຄະວາ ພຸດທະຄຸນກໍຄືເພິ່ນພຽນໃນການສັ່ງສົມບາລະມີນັ້ນ ເອີ້ນພຸດທະຄຸນພວກນັ້ນ ສັ່ງສົມບາລະມີແບບນີ້ ແບບນີ້ ແບບນີ້ ກໍວ່າໄປຫັ້ນຕ່າງຫາກ. ຈັບກ້ອນຫີນມາກ້ອນໜຶ່ງ ແລ້ວກໍມາວາງໄວ້ຂໍ້ມື ຂໍ້ທີສອງຂອງນິ້ວກາງ ກໍມາຝຶກເອົາຕົວະ ມາຄືບເບິ່ງແລ້ວກໍ ເອົາ ຖ້າບໍ່ຈັກແນວຄິດກໍ ນະໂມພຸດທັດສະ ກໍຈັບກ້ອນຫີນມາ ນະໂມພຸດທັດສະ ມາວາງປອກໄວ້ນີ້ ວາງໄວ້ກາງຂໍ້ມືນີ້ ນີ້ ພວກຝຶກຢູ່ນີ້ກໍຊິພໍບອກກັນເປັນຢູ່ດອກມັ້ງ ຫຼືພາກັນຝຶກຫາແມງບໍ່ບຸນີ້ ດາວພະເດ້ນີ້ ບໍ່ແມ່ນພະດອກວ່າ ດາວໝູ່ນີ້ ດາວແມງເບິດນັ້ນແຫຼະ ວາງໄວ້ກາງ ຄືບຫຼິ້ນຕົວະບາດນີ້. ຖ້າກຳລັງຈິດເຈົ້າຂອງດີຫຼືແບບໃດ ມັນຊິຄືບບໍ່ເຖິງ ຮູ້ຈັກບໍ່ນີ້? ມັນຊິຄືບບໍ່ເຖິງ ມັນຊິລັດລົດລົງມາເປັນຂໍ້ໜຶ່ງພຸ້ນລະ ຫຼືບາງທີມັນຄືບໜຶ່ງ ຜູ້ກຳລັງຈິດທີ່ດີແລ້ວ ຕັ້ງໝັ້ນແລ້ວ ບໍ່ຈັກວ່າສູງດອກ ມັນຊິຫຼົງໂຕເອງ. ທີ່ຈິດຕັ້ງໝັ້ນດີແລ້ວນີ້ ເຮົາຄືບໄປປຶບ ຄືບຈັ່ງໃດກໍຊ່າງມາຕົກຂ້າງນີ້ມືນີ້ ທັງໆທີ່ມັນຢູ່ນີ້ ຫຍັບລົງມາອີກ ມັນກໍຖອຍລົງມາອີກເດ້ ມັນແປກປະຫຼາດຢູ່ເດ້. ນັ້ນແຫຼະ ໃຫ້ຝຶກ ໃຫ້ຫຼິ້ນ ຫຼິ້ນແນວມື້ນີ້ ຊິວ່າລິດໆເດດໆ ກໍບໍ່ຕ້ອງໄປວ່າອັນດອກ ມັນບໍ່ແລ້ວຄຳເຂົ້າດອກ ລິດເດດກໍເລີຍເນາະ. ບໍ່ໃຫ້ສະອອນ ບໍ່ໃຫ້ໄປຫຼົງໄຫຼ ບໍ່ໃຫ້ໄປຍຶດຕິດ. ຝຶກແລ້ວມັນຊິຈັບເງື່ອນ ຈັບສົ້ນ ຈັບຄວາມຄິດຂອງເຈົ້າຂອງໄດ້ດອກ ຊິຈັບຕັນຫາທີ່ມັນກຳລັງຊິແຊ່ອອກໄປຫາເລື່ອງເຂົ້າມາເອງດອກ ເຂົ້າໃຈບໍ່ລະ? ຝຶກໄປ ຈະອອກຈາກຜ້າ ຈົນເຖິງຄົນອອກຈາກຜ້າ ເຈົ້າຂອງເອງເດ້. ເຂົາເອົາເນນນະໂມເຮັດ ມັນກໍຍັງອອກເດ້ລະ. ບໍ່ແມ່ນເນນນະໂມອອກ ຜູ້ເຮັດພຸ້ນເດ້ ເຂົ້າໃຈບໍ່? ຜ້າຈີວອນຜືນໃຫຍ່ເນາະ ເຂົາກໍເອົາພັບຄືກັນລະກັບເອົາກະດາດພັບ ເຂົ້າໃຈບໍ່ນີ້? ພວກເຮັດແລ້ວນັ້ນນະ ເຂົາກໍເອົາມັນນອນ ເຂົາກໍກິ້ງມັນໄປ ເຂົາກໍກິ້ງມັນອອກມາ ມັນກໍອອກມາອີ່ຫຼີເວີຍ. ແຕ່ວ່າບໍ່ແມ່ນໂຕມັນເດ້ ຜູ້ເຂົາເຮັດພຸ້ນເດ້. ຄືຈັ່ງພວກເຮົາເປັນຜູ້ພັນຜ້າເອງ ຜູ້ນີ້ເດ້ ອັນນັ້ນກໍປຽບຊະວ່າມັນເປັນຄືອັນປາກາຊະໄປ ເອົາມັນພິກເຂົ້າໄປ ກິ້ງເຂົ້າໄປນັ້ນ ຈັ່ງຊີ້ ນັ້ນແຫຼະ. ມັນກໍຝຶກຕົນເອງອອກເອງຕົວະ ບາດນີ້ ມັນຊິຈັບຈຸດໄດ້ດອກ. ມັນຊິຈັບໄດ້ ຊິໃຊ້ປະໂຫຍດຫຍັງແບບໃດກໍໄດ້ ເຂົ້າໃຈບໍ່ລະ? ນັ້ນແຫຼະ ເຮັດໄປ. ມື້ນີ້ການຄືບ ມື້ນີ້ອະທິຖານວ່າເຈົ້າຂອງຊິມີກຳລັງຈິດຕັ້ງໝັ້ນບໍ່? ຈັບກ້ອນຫີນມານີ້ວາງປັບໃສ່ໂລດ ຢ່າໄປຄິດ ຢ່າໄປເສກເດ້. ເສກມັນປ່ວງເບິດນັ້ນແຫຼະເນາະ. ຈັກປ່ວງບໍ່? ຈັບກ້ອນຫີນມານະ ວາງປອກໃສ່ໂລດ ຄືບໃສ່ໂລດ. ຜູ້ໃດບໍ່ເປັນກໍມາຝຶກເອົາ. ຂອງລະຫຼິ້ນເຮົາເຍອະແຍະຢູ່ນີ້. ຜູ້ໃດຢາກເຫັນຜີກໍຈິປິເສຂິກໍໄດ້ເດີ. ຫຼັບຕາລົງວ່າຈິປິເສຂິ ດຽວມັນປຶ້ງໆຕຳໜ້າເອງດອກ. ເຫັນຜີ ສຽງຜີ ໄດ້ທັງນັ້ນ. ອະນຸຍາດ ເອົາເລີຍ ເຮັດໂລດ. ເປັນບ້າມາກໍມີສີທັນຍາຮອງຮັບຢູ່ດອກເນາະ ຕາສິນ. ຕາສິນ ຄົນຢ້ານຜີ ຢ້ານຈື່ໄດ້ແມ້ກະທັ່ງຄຳນີ້ແໝ. ບາດນີ້ເພິ່ນໄປກຣີດຢາງ ເພິ່ນບໍ່ຢາກຈື່ຄຳວ່າຈິປິເສຂິ ແກກໆ ຈິປິເສຂິ ວ່າຊັ້ນ. ຫ້ວຍ ທ່ານຜູ້ເວົ້າມາໃສ່ໜ້າກູ ກູຊິເຮັດຈັ່ງໃດນໍ? ໂອ້ຍ ຜູ້ອື່ນເຂົາຢາກໄດ້ ເຂົາຢາກວ່າ ວ່າຈັ່ງໃດເຫັນຜີ. ເພິ່ນບໍ່ຢາກໄດ້ ແຕ່ເສືອກຈຳໄດ້ຕິ ຂະໜາດບໍ່ມີສະໝອງເດ້. ແກກໆໆ ໄປຄິດພໍ້ພໍດີ. ໂອ້ຍ ແຕ່ມັນໂຜ ກູເຮັດຈັ່ງໃດນໍນະ ທຳມະດາຕິ. ຢ້ານເຫັນໄໝ ເບິ່ງດູນັ້ນ ກໍຄົນຢ້ານເວີຍ. ເອີຍ ຜີກະສອບປຸຍມັນນັ້ນແຫຼ້ວ ຢ້ານເບິດ ຖົງຢາງປິວຂຶ້ນກະຜີ ມີເບິດນັ້ນລະ. ເຫັນຜີຈັ່ງຊີ້ກໍແລ້ວແຕ່ ທຸກຢ່າງກໍຂຶ້ນຢູ່ກັບຈິດລວມນັ້ນແຫຼະ ຈັກວ່າລະ ຂຶ້ນຢູ່ກັບອຳນາດສະມາທິຂອງເຈົ້າຂອງເອງ. ສ່ວນຄຳບໍລິກຳນັ້ນກະອາດຈະເປັນຕົວນຳແນວທາງໃຫ້ຊື່ໆເດ້. ເໝືອນກັບພວກເຮົາບໍ່ຈັກຊິວ່າຈັ່ງໃດນໍ ເລີຍມີນະໂມຕັດສະຂຶ້ນຕົ້ນມັ້ງ ເລີຍມີຄຳວ່າ ພຸດທັງ ທຳມັງ ສັງຄັງ ສະນັງ ຄັດສາມິ ມັ້ງ ວ່າຊິເອົາພະພຸດ ພະທຳ ພະສົງເປັນທີ່ເພິ່ງຈັ່ງໃດນາ. ສ່ວນຜູ້ເຂົາຮູ້ຈັກແລ້ວ ພວກເຂົາເປັນຂອງແລ້ວ ເຂົາບໍ່ວ່າຫຍັງກໍໄດ້ເດ້ ເພາະມັນເປັນພຸດ ມັນເປັນທຳ ມັນເປັນສົງໃນຕົວເອງຂອງມັນ ບໍ່ວ່າຫຍັງກໍໄດ້ ແມ່ນບໍ່ລະ? ຈັ່ງຊັ້ນແຫຼະ ເລີຍມີແນວນຳ. ຄືພວກເຮົາ ຄືວ່ານັ້ນແຫຼະ ມັນເລີຍພາກັນຕິດພິທີເອົາມາກມາຍ. ຝຶກເບິ່ງ ດຽວກໍຮູ້ເອງລະ. ເຮົາໄດ້ຍິນໄດ້ຟັງແລ້ວ ແມ່ນບໍ່ນຳເຂົ້າໄປຝຶກ ບໍ່ໄດ້ໄປໃຊ້ປະໂຫຍດ ມັນກໍເໝືອນໄມ່ຮູ້ອະໄລເລີຍເດີ ບໍ່ມີຄວາມໝາຍໃດໆນະ. ການໄດ້ຍິນໄດ້ຟັງ ຊິຮູ້ຈາກຕຳລາ ຊິອ່ານມາ ຫຼືຄູບາອາຈານທີ່ພ່ຳສອນຕະຫຼອດຈົດຈຳໄດ້ ຖ້າຕົວເອງບໍ່ເປັນເອງ ມັນກໍເໝືອນກັບໄມ່ຮູ້ອະໄລເລີຍ ແມ່ນບໍ່ລະ? ເປັນຈັ່ງຊັ້ນ ຈຶ່ງຢາກໃຫ້ທຸກຄົນນັ້ນນະ ມາຝຶກເອົາເອງ. ແມ້ກະທັ່ງວ່າສະມາທິຮັກສາໂລກ ກໍອາໄສກຳລັງຈິດ ກຳລັງຊານ ແລະອາການກຳລັງຂອງປີຕິນັ້ນແຫຼະ ມັນຊິຮັກສາໂລກຂອງເຈົ້າຂອງເອງ. ເລີ່ມຕົ້ນແລກຕັ້ງແຕ່ມັນເຢັນໜ່ວງໆເຂົ້າໄປໃນຫົວນີ້ ຫຼືເນີບນາບໃນຫົວ ບົນຫົວນີ້ ຫຼືບາງທີແຊ່ລົງມາລະຫວ່າງສະໝອງ ພວກເປັນໂລກ ພວກກ່ຽວກັບໄມເກຣນ ພວກກ່ຽວກັບສະໝອງຕີບ ຫຼືໄຂມັນອຸດຕັນໃນສະໝອງ ສະໝອງກະຊ່າງ ມັນຊິຄ່ອຍໆຄາຍອອກໄປເອງດອກ. ມາຝຶກເອົາ. ສ່ວນໂລກອີ່ຫຍັງທີ່ເປັນກ່ຽວກັບມະເຮັງຕັບ ມະເຮັງປອດ ມະເຮັງໄຕ ລຳໄສ້ໃຫຍ່ນ້ອຍຫຍັງກະຊ່າງ ກໍເອົາອາການປີຕິທີ່ເປັນອາການຜະລະນາປີຕິອອກມາເຮັດໃຫ້ແຂນໂຍກແຂນສັ່ນ ແລ້ວມັນຊິສະເທືອນເຂົ້າໄປເບິດໃນໂຄງສ້າງຮ່າງກາຍໂຕນີ້ແຫຼະ. ແລ້ວມາຝຶກເອົາ. ອັນເວົ້າໄປຈັ່ງຊີ້ ຜູ້ເຂົາທົດລອງໂດຍຕົວເຂົາເອງກໍມີ ເຂົາກໍເຮັດເປັນຢູ່. ແຕ່ວ່າຜູ້ບໍ່ທັນໄດ້ແມ້ກະທັ່ງປະຖະມະຊານ ຖາມເອົາຍອດເລີຍກໍມີ. ຮັກສາໂລກຄັ້ງແບງໄງ ແມ່ນບໍ່ຊັ້ນ? ຈັ່ງຊີ້ກໍມີ ມາຝຶກສາກ່ອນ. ຄາຖາຮັກສາໂລກເປັນຍັງໄງກໍມີ ບໍ່ມີຄາຖາ ບໍ່ມີ ບໍ່ໄດ້ທ່ອງດອກ ພຽງເປົ່າ ບໍ່ແມ່ນແບບນັ້ນດອກ. ຕົວເອງຕ້ອງມາຝຶກເອົາເອງຕົວະ. ແລະອາສາພວກອັນນີ້ກະ ຜູ້ໃດບໍ່ທັນໄດ້ເປັນກໍໄປຫາແມ່ຊີນ້ອຍ ແມັກຊີຄູນ ມັນນ້ອຍກໍເລີຍເອີ້ນແມັກຊີນ້ອຍ. ກໍໄປໃຫ້ເພິ່ນແນະນຳເທັກນິກໃຫ້ຕົວະ. ຜູ້ໃດບໍ່ທັນໄດ້ເປັນຢູ່ນີ້ເດີ ຄືອະນຸຍາດໃຫ້ບອກໝູ່ໄດ້ ບອກໝູ່ເຮັດອັນນັ້ນອັນນີ້. ບາງທີເຂົາເວົ້າກັນ ພວກປະສາດເໝືອນກັນ ຊິເວົ້າກັນເຂົ້າໃຈ ເພາະປະສາດກັບປະສາດເວົ້າກັນໄດ້. ກັບເຮົາແຕ່ເຮັດບໍ່ເປັນ 2-3 ນາທີແລ້ວ ອີຫ່າ ອີປະສາດໂລດເດ້. ເອົາປະສາດໃຫ້ ດ່າໄປໂລດເດ້ບາດນີ້. ນີ້ໄປພຸ້ນ ໄປຝຶກນຳຜູ້ນັ້ນຜູ້ນີ້ໄປເລີຍໂລດເດ້ບາດນີ້. ຈັ່ງຊັ້ນເດ້. ນັ້ນແຫຼະ ຜູ້ໃດຢາກຝຶກເຫຼົ່ານີ້ກໍໄປຝຶກກັບເພິ່ນ ພວກຝ່າຍຜູ້ຍິງ. ເລີ່ມຕົ້ນແລກດ້ວຍການທຳຊົງຊານໂດຍປະຖະມະຊານ. ຜູ້ໃດບໍ່ທັນຈັບຈຸດອະນຸໂລມໄດ້ ກໍໄປໃຫ້ພວກນັ້ນ ຄູປຸ້ງ ອີປຸ້ງ ແລ້ວກໍອີເກຍດັງວີ ຈັກມັນຊື່ວ່າຈັ່ງໃດດອກ ລືມອີກລະ. ລຸງບໍ? ມັນບໍ່ໄດ້ສົມຊື່ຈັກເມັດເດ້ ອີຫ່ານີ້ ໜ້າແຫຼເອົາຕອດຢູ່ນີ້. ເລີຍເອີ້ນອີເກຍດັງວີ ມັນຄືເດ້ເນາະ ແມ່ນບໍ່ຊັ້ນ? ແລ້ວໃຜອີກຜູ້ໜຶ່ງ ອີເປດແດ່ລະ. ຫຼາຍຢູ່ດອກ. ແລ້ວອີກອີໜຶ່ງກະບອກເຂົາແດ່ ອີຈວງ ອີສະເລີອັນນັ້ນ ມັນເປັນຈັ່ງໃດບຸ? ແລ້ວກະນັ້ນແຫຼະ ເອົາສຳລອງໄວ້ ບອກກັນໄປ ສອນກັນໄປ ແນະກັນໄປ. ສ່ວນເທັກນິກອື່ນໆອີກກໍໄປຫາອັນນັ້ນແຫຼະ ໄອ້ຊີຄູນ ໃນການຮັກສາໂລກຕ່າງໆ ຜູ້ໃດເປັນມະເຮັງ ມະເຮັງອີ່ຫຍັງກໍເລີຍ ເຮີ້ຍ ຊັ້ນພາກັນຢາກເປັນຄັກເນາະ. ຫາລາງຄົນບໍ່ເປັນໂລກວ່າ ຜົມຄືບໍ່ເປັນຄືເຂົານາ ວ່າມື້ແລງ ເອົ້າ ເຈົ້າຂອງບໍ່ເປັນໂລກກໍຊິຢາກໃຫ້ມັນເປັນຄືເຂົາເນາະ ຢາກເປັນຄືເຂົາກໍໄປເປັນໂລກຊະຕິ. ຜົມຄືບໍ່ສັ່ນ ວ່າຊັ້ນ ແຕ່ວ່າເປັນແບບນີ້ແບບນີ້ຢູ່ ແຕ່ວ່າບໍ່ສັ່ນ ກໍເຈົ້າຂອງບໍ່ເປັນ ບໍ່ມີໂລກນັ້ນ ຈັກວ່າລະ. ແລ້ວກໍຊິມັນເໝືອນກັນເບິດນັ້ນຕິ. ຄືພວກນີ້ແຫຼະ ຖ້າໄດ້ຢາດີມາກິນນັ້ນ ຢາກໄດ້ນຳກັນເນາະ ຖ້າຢາກໄດ້ກໍປ່ວຍຕິ ຊິເອົາໃຫ້. ຢາຫຍັງດີ ຜົມກໍຢາກໄດ້ເດ້. ມຶງປ່ວຍບໍ່? ບໍ່ປ່ວຍ. ກໍຢາກເອົາໄປຫຍັງ? ຖ້າຢາກໄດ້ກໍປ່ວຍໆຊັ້ນຕົວະ ຊັ້ນດອກ. ຈັ່ງຊັ້ນແຫຼ້ວ ເຫັນເຂົາໄປໃສ່ແຂ້ວກໍຢາກໃສ່ນຳເຂົາ ໄປຖອນກ່ອນຈັ່ງມາໃສ່. ບໍ່ໄດ້ວ່າເດ້ລະເນາະ ສາສິນ ໄປຖອນອອກເບິດຫັ້ນ ຊິໃສ່ໃຫ້. ເຫັນເຂົາໃສ່ແຂ້ວກໍຢາກໃສ່ແຂ້ວ. ໂອ້ຍ ພວກປະສາດ. ມາຝຶກເອົາ ຜູ້ໃດຢູ່ໄກປານໃດກໍຕາມ. ຫຼາຍຢ່າງໃນຄົນທີ່ຊົງຊານ ຈະເລີນຊານສິ່ງເຫຼົ່ານີ້ໄດ້ ອັນຕະລາຍໃດໆກໍຕາມ ຊິເປັນຂອງພາຍນອກ ລົດຊົນກັນ ຈັ່ງຊີ້ ຫຼືເປັນຂອງຊິຕົກລົງມາໃສ່ຊື່ຫົວເຮົາຄັກໆ ມັນກໍບໍ່ຖືກເດ້ ມັນວຽງໄປທາງໃໝ່ເບິດ. ນັ້ນແຫຼະ ອົງຊານ ຫຼືອາການປີຕິທັງຫຼາຍ ມັນຮັກສາຂອງມັນເອງ ມັນປົກປ້ອງເອົາເອງ. ຊິເປັນລົດຊົນ ຊິເປັນກ້ອນຫີນຕົກໃສ່ ຫຼືຊິເປັນອີ່ຫຍັງກໍຊ່າງເຖາະ. ຫຼາຍອັນຫຼາຍແບບຢູ່ດອກ ມັນກໍອະທິບາຍບໍ່ເບິດດອກ. ພວກເຂົາປະສົບພົບມາເອງ ລົດເຂົາປີ້ນລົງຖະໜົນຫົນທາງ ຈັ່ງຊີ້ ພວກນັ້ນເຖິງຂັ້ນເສຍຊີວິດນີ້ເດ້. ແຕ່ວ່າຊິເສຍຫາຍສະເພາະຊັບສິນ ຊີວິດບໍ່ເຈັບບໍ່ປວດ ບໍ່ອີ່ຫຍັງ. ຫຼາຍຄົນຢູ່ດອກທີ່ເຂົາເຈົ້າມາເປັນມາແລ້ວດີໃຈ ເວົ້າໃຫ້ຟັງ. ເຂົາເຈົ້າບໍ່ໄດ້ເສຍດາຍຕົງນັ້ນດອກ ເຂົາເຈົ້າດີໃຈທີ່ໄດ້ມາເຫັນ ມາພົບ ມາພໍ້ ມາເປັນ ມາຝຶກຕົວເອງເປັນນັ້ນນະ. ນັ້ນແຫຼະ ສຳລັບໂລກທີ່ເປັນໜັກ ມັນກໍຄ່ອຍທຸເລົາເບົາບາງ. ສຳລັບທີ່ບໍ່ເປັນເລີຍ ມັນກໍບໍ່ເປັນເລີຍເດ້. ຄືທີ່ບອກໄວ້ນະ ເອົາ ເຈົ້າຊິປ່ວຍຕອນ 50 ປີເດີນີ້. ຕອນນັ້ນບໍ່ປ່ວຍ ບໍ່ໄດ້ເຊື່ອດອກ ແມ່ນບໍ່? ແຕ່ຖ້າເຮົາຝຶກໄປແລ້ວນີ້ ຕົວນັ້ນຫາຍໄປເລີຍ ມັນບໍ່ເປັນເລີຍ ກໍແລ້ວໄປເລີຍຕົວະ. ກໍຊິມັນເປັນສາກ່ອນ ບໍ່ ຈັ່ງມາຝຶກເນາະ. ກຳລັງຊານ ຫຼືອາການປີຕິທັງຫຼາຍ ມັນຊິຮັກສາໂລກໃຫ້ເຮົາເອງ ມັນຊິປັບທາດໃຫ້ເຮົາເອງ ໂດຍທີ່ເຮົາບໍ່ຕ້ອງວ່າກໍໄດ້. ແຕ່ວ່າຊິບອກອອກໄປນັ້ນນະ ຄົນບໍ່ມີຜູ້ໃດປາດຖະໜາຄວາມປ່ວຍດອກ ກໍມາເຮັດເອົາ ມາຝຶກເອົາ. ສຳລັບຄົນທີ່ປ່ວຍຢູ່ແລ້ວ ເຖົ້າຄັກແລ້ວ ຫຼື ນັ້ນແຫຼະ ໃກ້ຊິຕາຍແລ້ວແຫຼະ ກໍຟັງທຳ ແລ້ວກໍຝຶກໄປນຳ. ຄົນຟັງທຳກ່ອນຕາຍ ແລ້ວກໍຝຶກຈັບຈຸດ ຝຶກໄອ້ລົມຫາຍໃຈໄປນຳ ໄອ້ອຸນາໂລມໄປພ້ອມນະ. ສ່ວນມາກຕາຍ ຢາກໄປທາງອະນາຄາມີພຸ້ນເດ້ ຫຼາຍກວ່າ ຢາກວ່າລະ ຟັງທຳ ຄວາມຄິດເຫັນ ແລະ ປະສົບການຊີວິດເຈົ້າຂອງເອງ ມັນນ້ອມເຂົ້າມາໃສ່ກັບຊີວິດຈິງ ປະສົບການຈິງຂອງຕົວເອງ ມັນຊິຕົງກັບທີ່ເພິ່ນສະແດງອອກໄປ ແລ້ວມັນຊິໃຄ່ຄວນດ້ວຍໂຕຂອງມັນເອງແລ້ວ ມັນຊິບໍ່ຄ່ອຍຟຸ້ງຊ່ານ ບໍ່ຂີ້ໃຫ້ຄິດເລື່ອງນັ້ນຫ່ວງນັ້ນຫ່ວງນີ້ ຄືເພິ່ນວ່າເກີດມາກໍພຽງແຄ່ຫາກິນຊາມຕາຍນັ້ນແຫຼະ ພວກເຈົ້າຊິໄປຫາອີ່ຫຍັງໄປກັນນັ້ນອີກ ຄວາມຄິດພວກເຈົ້າເຮັດໃຫ້ທຸກແບບນີ້ແບບນີ້ກໍວ່າໄປ ແລ້ວມັນຊິນ້ອມເຂົ້າມາສູ່ສະເພາະຈຸດລົມຫາຍໃຈ ວ່າຊິຕາຍຈິງໆ ມັນຊິເຂົ້າມາສູ່ລົມຫາຍໃຈ ໃຈຂາດໄປກັບລົມຫາຍໃຈເລີຍ. ພວກນີ້ກໍພິສູດທາງຮ່າງກາຍໄດ້ບັດນີ້ ພວກນີ້ຊິຕາຍຢູ່ໃນອານາປານະສະຕິ ລົມຫາຍໃຈ ພ້ອມກັບໃຄ່ຄວນທຳ ຜິວສີເຫຼືອງນະ ມັນຊິຜິວພັນຜ່ອງໃສ ໂອ້ຍ ບາງຄືເຫຼືອງປານຂະໝິ້ນ ບໍ່ໄດ້ວ່າທຳມະດາເດ້ ຂະໜາດນັ້ນເດ້ ແລ້ວກະເອົາໄວ້ສອງສາມມື້ກໍຊ່າງ ນ້ຳມູດ ນ້ຳຄູດ ນ້ຳໜອງນະ ຊິບໍ່ໄຫຼອອກທາງປາກ ທາງຈະມູກ ທາງຕາ ຫຼືທາງຫູ. ຕາມທຳມະດາຄົນທີ່ຕາຍເນົ່າໂດຍບໍ່ຈັກທີ່ຈັກແດນຫຍັງນັ້ນ ບໍ່ມີທຳມະໃນຫົວໃຈນັ້ນ ຈັກບໍ່? ນ້ຳມູດຄູດ ນ້ຳໜອງ ນ້ຳເຫຼືອງນີ້ ອອກປາກມັ້ງ ອອກດັງມັ້ງ ອອກຫູມັ້ງເດ້ ອອກຕາມັ້ງ ແລ້ວກໍມີກິ່ນເໝັນ ຈັກບໍ່ລະ? ພວກນີ້ຊິເໝືອນດຸດັ່ງວ່າຄົນນອນຫຼັບ ຜິວເຫຼືອງເໝືອນຄົນນອນຫຼັບ ເຮົາມາຂະຫຍັບແຂນຂະຫຍັບຂານີ້ ກະຕີງໄດ້ເປັນປົກກະຕິ ເໝືອນຄົນນອນຫຼັບ ເໝືອນຄົນບໍ່ຕາຍ ພິກໄດ້. ນີ້ກໍ ມັນກໍພິສູດມາຫຼາຍຄົນແລ້ວ ທີ່ວ່າມານີ້ ບາງຄົນເຮົາກໍບໍ່ເຫັນດອກ ແຕ່ວ່າເຂົາຖ່າຍຮູບກະດູກມາໃຫ້ເບິ່ງ ກະດູກຂາວປານປຸຍຝ້າຍນະ ນີ້ເປັນເຄື່ອງພິສູດອັນໜຶ່ງ. ເຮັດຈັ່ງໃດກໍຕາຍນາ ມັນຊິໜີໄປໃສວະເນາະ? ເຮົາບໍ່ໜີເດ້ ມີແຕ່ຢາກໃຫ້ມັນຕາຍ ນັ້ນແຫຼະ ເຮັດຈັ່ງໃດກໍຕາຍ. ຊິມັກທຳມະບໍ່ມັກທຳມະກໍຊ່າງ ຄືຈັ່ງພວກເຈົ້າຊິມີເງິນໜ້ອຍເງິນຫຼາຍ ກໍເຈົ້າແລ່ນຫາໝໍຈົນເບິດໝ່ອງຫາແລ້ວລະ ກໍຕ້ອງເອົາທຳມະນີ້ແຫຼະ ຮູ້ຈັກບໍ່ລະ? ເປັນທຳມະໂອສົດ ບໍ່ແມ່ນສວດແລ້ວມັນເຊົາເດ້. ຄຳວ່າທຳມະໂອສົດ ບໍ່ແມ່ນສວດປະລິດນັ້ນປະລິດນີ້ ແລ້ວໃຫ້ມັນຫາຍເດ້. ປະລິດຕ່າງໆ ລ້ວນແລ້ວເປັນຄຳສອນທັງເບິດນະ ລ້ວນແຕ່ເປັນຄຳສອນໃຫ້ເຮົາປະຕິບັດຕາມນັ້ນ ເຮັດວິທີນັ້ນ. ຄືເຂົາເຈົ້າວ່າໂພຊຊົງຄະປະລິດສວດແລ້ວຫາຍປ່ວຍບໍ່? ບໍ່ ມັນບໍ່ໄດ້ກ່ຽວກັນໝ່ອງຫັ້ນ. ມັນເປັນຄຳບອກສອນ ໂພຊຊັງໂຄ ສະຕິສັງຂາໂຕ ເປັນຜູ້ມີສະຕິ ທຳມານັງ ວິຈະໂຍ ນີ້ ເລືອກເສັ້ນທາງທີ່ເໝາະສົມກັບຕົວເອງ ວິລິຍັງ ປີຕິ ເມື່ອໄດ້ເລືອກເສັ້ນທາງຕາມທີ່ເໝາະສົມກັບຕົນເອງແລ້ວ ວິລິຍັງ ນີ້ ວິລິຍະ ນີ້ ຈະບອກ ແລ້ວມີຄວາມພາກພຽນປະຕິບັດໄປ ເມື່ອມີຄວາມພາກພຽນປະຕິບັດໄປແລ້ວນີ້ ປີຕິກໍເກີດຂຶ້ນ ເພາະຈິດໄດ້ຮັບທຳ ເມື່ອປີຕິເກີດຂຶ້ນ ໄດ້ຮັບທຳເກີດຂຶ້ນແລ້ວ ປັດສັດທິ ຈິດນີ້ເລີຍສະຫງົບຜ່ອນຄາຍອອກ ກໍເປັນສະມາທິ ກໍເປັນສະຕິ ກໍເປັນປັນຍາ ກໍເປັນເຫດແຫ່ງຄວາມຫຼຸດພົ້ນເອງ. ນີ້ ໂພຊຊັງໂຄ ສະຕິສັງຂາໂຕ ທຳມານັງ ວິຈະຖາ ວິລິຍັງ ປີຕິ ປັດສັດທິ ໂພຊຊັງຄາ ຈະ ຕະຖາປະເຣ ສະມາທິເປກຂະ ໂພຊຊັງຄາ ຈະ ຕະຖາປະເຣ ສະມາທິເປກຂະ ນັ້ນແຫຼະ ເປັນຫົນທາງໃຫ້ສັດທັງຫຼາຍ ສັດເຕ ເຕ ສັບພະທັດສິນາ ມຸນນາ ສະມະທັດສາ ພາວິຕາ ພະຫັງ ໂລກິຕາ ສັງວັດຕັນຕິ ອະພິນຍາຍະ ນິບພານາຍະ ຈະ ໂພທິຍາ ນີ້ ເປັນຄວາມຮູ້ຍິ່ງ ເປັນຄວາມຮູ້ດີ ເປັນຄວາມຮູ້ເຖິງຄວາມດັບ ນີ້ຕ່າງຫາກ. ມັນເປັນຄຳສອນເດີ ມັນບໍ່ແມ່ນໄປສວດແລ້ວເອົາໃສ່ນ້ຳໄປຫົດກັນ ມັນຊັກເດ້ ພວກມັນເປັນໄຂ້ກັນເນາະ. ນັ້ນແຫຼະ ນັ້ນມັນເປັນຄຳສອນ ເປັນວິທີທຳ ແຕ່ເຮົາຕ້ອງທຳເອົາເອງ. ນີ້ພວກຖາມວ່າ ສວດອັນນັ້ນອັນນີ້ແລ້ວເຊົາບໍ່? ບໍ່ ຕາຍຄືເກົ່າເນາະ. ເພາະວ່າຜູ້ແລກທີ່ເພິ່ນບອກເຮົາມາ ເພິ່ນກໍຕາຍກ່ອນເຮົາແຕ່ດົນແລ້ວ ຄືພະພຸດທະເຈົ້າ ແມ່ນບໍ່? ແນ່ ຈັ່ງຊັ້ນເດ້ລະ. ພະໂມກຄັນລາ ພະສາລີບຸດໝູ່ນີ້ ເພິ່ນກໍສວດຢູ່ ແຕ່ວ່າເພິ່ນສວດບອກກັນ ເພິ່ນເຕືອນສະຕິກັນເດ້ນັ້ນນະ. ເພິ່ນເຕືອນສະຕິກັນ. ສະໄໝໜຶ່ງພຸດທະເຈົ້າເຮົາເພິ່ນກໍປ່ວຍ ເພິ່ນກໍບອກໃຫ້ພະໂມກຄັນລາສວດໃຫ້ຟັງແດ່ ນັ້ນ ແມ່ນບໍ່ລະ? ຫຍັງລະ ລືມລະ. ພະໂມກຄັນລາກໍສວດໃຫ້ຟັງ ແລ້ວເພິ່ນກໍໃຄ່ຄວນພິນິດພິຈາລະນາ. ທີ່ຈິງເພິ່ນບໍ່ວ່າ ບໍ່ໃຫ້ຜູ້ໃດສວດກໍໄດ້ ແຕ່ວ່າເພິ່ນຢາກໃຫ້ສາວົກນຳໄປ ຈັກວ່າລະ ນຳໄປສືບທອດກັນ ບອກຕໍ່ກັນ ເພື່ອໃຫ້ປະຕິບັດຕາມຕ່າງຫາກ. ຈັ່ງຊັ້ນແລ້ວ ບໍ່ແມ່ນສວດໃສ່ນ້ຳມົນ ໃສ່ນ້ຳແລ້ວເອົາໄປຫົດໃສ່ກັນ ມັນຊັກຕາຍເດ້ ໜາວ. ກໍອີກຢ່າງໜຶ່ງ ເລື່ອງໜຶ່ງ ທີ່ເຂົາພາກັນນັ້ນນີ້ຢູ່. ແຕ່ຄົນໃດທີ່ສວດຄຳສອນພຸດທະເຈົ້າ ສວດມົນນັ້ນແຫຼະ ຈິດໃຈເຮົາຢູ່ໃນເປັນສິ່ງສັ່ງສົມກຸສົນເດ້. ຈັກບໍ່ລະ? ເຮົາບໍ່ໄດ້ສວດເອົາຂລັງ ເຮົາບໍ່ໄດ້ສວດເອົາອີ່ຫຍັງດອກ. ຈິດໃຈໂຕນີ້ຊິເປັນການສັ່ງສົມສິ່ງທີ່ມັນເປັນກຸສົນ. ມັນຊິບໍ່ຄິດໄປຫາສິ່ງທີ່ເປັນອະກຸສົນ. ບໍ່ໄປຢາກຕີຢາກຂ້າ ຕີລັນຟັນແທງກັບໃຜ. ຈັກບໍ່ລະ? ບໍ່ຄິດຢາກໄດ້ ຢາກດີ ຢາກມີ ຢາກນັ້ນກັບໃຜດອກ. ຈິດມັນເລີຍເປັນປະຖະມະຊານໄດ້ເໝືອນກັນ ເຫັນບໍ່ລະ? ວິຕົກກໍຄືການສວດມົນນີ້ເອງ. ວິຈານກໍສວດໄປເລື້ອຍນັ້ນແຫຼະ ຍາວໆ ຢ່າໄປແຫວກໄປແນວໄປເຮັດແນວອື່ນ. ພວກເຮົາທຳວັດຢູ່ນີ້ ອາການປີຕິເກີດບໍ່ຊັ້ນ? ນັ້ນແລ້ວ ມັນກໍຊົງອາລົມອັນເປັນກຸສົນ ຫຼື ຊົງຊານໂດຍປະຖະມະຊານເບິດນັ້ນແຫຼະ ເຂົ້າໃຈບໍ່ລະ? ທີ່ພວກເຮົາສວດມົນທຳວັດຢູ່ນີ້ ປີຕິຢ່າງໃດຢ່າງໜຶ່ງເກີດຂຶ້ນ ບາງທີມັນຢຸດກຶກກໍມີ ບາງທີມັນໄຫ້ກໍມີ ບາງທີມັນຂົນຄີງລຸກວູບໆວາບໆກໍມີເນາະ. ຫຼາຍອັນຫຼາຍຢ່າງດອກ ລ້ວນແລ້ວແຕ່ເປັນສິ່ງທີ່ເຮັດໃຫ້ເຮົາເກີດຄວາມປັດສະທິນັ້ນແຫຼະ. ແລະ ຈັ່ງວ່າ ຖ້າພວກເຮົາຍິນດີ ພວກເຮົາພໍໃຈໃນການຟັງທຳ ໃນການປະຕິບັດທຳແລ້ວນີ້ ນັດຖິ ສັນທັດສະ ຫານິ ນີ້ ສ້າງຄວາມພໍໃຈໃນການມາຝຶກຫັດປະຕິບັດ. ພໍໃຈແລ້ວກໍ ນັດຖິ ທຳມະເທສະນາຍະ ຫານິ ການຟັງທຳ ທຳມະເທສະນາຍະ. ເມື່ອພໍໃຈໃນການຟັງ ວິລິຍັດສະ ຫານິ ກໍເຝົ້າພຽນພະຍາຍາມໄປ ເຫັນບໍ່ຊັ້ນ? ວິປັດສະນາຍະ ຫານິ ເພາະທຸກຄົນຕ້ອງເປັນໄປຕາມຄວາມຈິງຢ່າງນີ້ຢ່າງດຽວ ສັດທັງຫຼາຍເກີດມາຕາຍເທົ່ານັ້ນ ນີ້ຄືຄວາມຈິງ ວິປັດສະນາຍະ ຫານິ. ສະມາທິທັດສະ ຫານິ ເມື່ອມັນລົງຈິດດີແລ້ວ ມັນກໍຈິດຕັ້ງໝັ້ນ. ເມື່ອມັນຕັ້ງໝັ້ນດີແລ້ວ ມັນກໍເປັນວິມຸດຕິຍາ ຫານິ. ແລ້ວກໍເປັນນັດຖິ ທະວາ ນັດຖິ ລະວາ ນັດຖິ ອະພຸຕັງ ນັດຖິ ເວຄາຍິຕະຕັງ ລະງັບເວທະນາຄວາມຮູ້ສຶກທາງໃຈຂອງເຮົາເອງ ໂດຍພໍໃຈກັບໄມ່ພໍໃຈ ໄມ່ເກີດຂຶ້ນ ແມ່ນບໍ່ຊັ້ນ? ນັ້ນແຫຼະ ມັນກໍວິມຸດຕິຍາ ຫານິ ເໝືອນເກົ່າຕົວະ ແມ່ນບໍ່ລະ? ນັດຖິ ທະວາ ນັດຖິ ລະວາ ນັດຖິ ອະພຸຕັງ ນັດຖິ ເວຄາຍິຕະຕັງ ນີ້ ນັດຖິ ພະຍາວັດຕະມະໂນ ນີ້ ນັດຖິ ອັບປະຕິສັງຂາຣຸເປກຂາ ຮູ້ຈັກບໍ່ລະ? ຄວາມວ່າງອັນຫາປະມານບໍ່ໄດ້ ອັບປະຕິ ອັບປະມາໂນ ນັ້ນແຫຼະ. ສັງຂາຣຸເປກຂານີ້ ຮູ້ເທົ່າທັນຄວາມຄິດນຶກປຸງແຕ່ງທັງຫຼາຍ ກໍຕ້ອງອາໄສພວກນີ້ ແຕ່ວ່າລະ ນັ້ນແຫຼະ ນີ້ຄືມະຫາທະລະນະ ເຂົາເລີຍເປັນສາທາລະນະສຳລັບທຸກໆຄົນ ສາມາດນຳໄປປະຕິບັດໄດ້ ຫຼາຍແບບ ຫຼາຍກັນ. ພວກພູມເທວະດາ ຫຼື ລຸກຂະເທວະດາ ມັກອັນນີ້ ຮູ້ຈັກບໍ່ນີ້? ຈັກພູມບໍ່? ຮູ້ຈັກລຸກຂະບໍ່? ນັ້ນແຫຼະ ມັກ ແມ້ກະທັ່ງອາກາດເທວະດາກໍມາຂໍຟັງຢູ່ເລື້ອຍໆ ອະທິບາຍຕົວນີ້ໃຫ້ຟັງແດ່ ເນຍ ເຮົາກໍໄດ້ອະທິບາຍແລ້ວ. ຫຼືພວກໃດອັນ ຈັ່ງວ່າ ເຮົາກໍບໍ່ຄ່ອຍເວົ້າ ຖ້າທ່ຽງໄປແລ້ວຢ່າເຂົ້າໄປຫາຫຼວງພໍ່ ຢາກວ່າລະ ຫຼວງພໍ່ຊິນັ່ງໂຄໂມຢູ່ກະຊ່າງ ຢ່າໄປຖາມນັ້ນຖາມນີ້ຫຼາຍ ຈົນເຖິງບ່າຍ 3 ຊິລົງມາເອງເດີ. ນັ້ນແຫຼະ ຢ່າເຂົ້າໄປ ຖ້າເຂົ້າໄປກຸດແລ້ວ ບໍ່ແມ່ນຈະເຂົ້າໄປຫາຍາມໃດກໍເຂົ້າໄປເດ້ ໂວໂວເພເວ ເຫັນບໍ່ ເປັນບ້າສົ່ງເມືອເທົ່ານັ້ນ. ຢາກເປັນຈັ່ງຊັ້ນອີ່ຫຼີເດ້. ບອກກັນແຕ່ຕອນເດີ ພວກນີ້ກໍເລີຍ ພວກອຸປະຖາກ ຖາກຕະກູນີ້ແຫຼະ ບໍ່ແມ່ນແນວອື່ນເດ້ ບໍ່ແມ່ນໄປດູແລຮັກສາເດ້ ຖາກຖາງກູ. ມື້ນີ້ລະ ມື້ນີ້ລະ ບອກລະບຽບກັນໄປນີ້ລະເວີຍ ເລີ່ມຕົ້ນມັນກໍບອກໝູ່ເລີຍ ບັກຫ່ານີ້ກໍເລີຍ ດ່າພໍ່ມັນດອກ ລູກບັກຫ່ານີ້. ພະນັ້ນແຫຼະ ຖ້າເຮົາເອີ້ນເນາະ ຖ້າເຮົາເອີ້ນເນນ ຈັ່ງຊັ້ນແຫຼະ ບອກກັນໄວ້ນັ້ນເວີຍ ຈະເຂົ້າໄປເຄາະເປິງໆປາງໆ ແລ້ວກໍໄປທົ່ວທີບ ຫຼາຍແບບ. ເອົາ ສະມາທານ ຈົບແລ້ວບາດນີ້.